ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܥܪܘܒܬܐ ܕܚܫܠܗ ܥܕܬܐ ܒܫܡܬܐ ܝܠܗ، ܟܘܡܐ ܠܒܝܫܬܐ ܝܠܗ، ܠܡܫܝܚܐ ܕܟܝܪܬܐ ܝܠܗ. ܝܗܘܕܘܝܐ ܕܣܘܦܝ ܠܘܟ ܠܪܥܝܐ، ܠܡܫܝܚܐ ܙܗܝܐ ܕܡܝܬ ܠܗ ܕܠܐ ܓܢܗܐ. ܡܫܝܚܐ ܚܘܒܢܐ ܠܚܫܐ ܡܩܒܠܢܐ، ܫܡܥܘܢ ܣܪܘܢܐ ܘܝܗܘܕܐ ܡܣܦܝܢܐ. ܝܗܘܕܐ ܫܓܝܫܐ ܣܘܦܝܐ ܠܩܕܝܫܐ، ܠܗܘ ܝܫܘܥ ܡܫܝܚܐ ܕܩܘܒܠܐ ܠܚܫܐ. ܟܣܐ ܡܪܝܪܐ ܫܬܐ ܠܘܟ ܝܐ ܦܐܪܐ، ܠܡܘܬܐ ܟܕ ܣܦܝܪܐ، ܒܚܘܒܐ ܫܪܝܪܐ. ܡܫܝܚܐ ܬܩܝܦܐ ܣܩܠܘܟ ܠܙܩܝܦܐ، ܝܗܘܕܐ ܓܕܝܦܐ ܘܦܝܠܛܘܣ ܢܟܝܦܐ. ܡܫܝܚܐ ܟܕ ܬܝܒܠܗ ܠܗܘ ܪܙܐ ܓܠܐ ܠܗ، ܠܚܡܐ ܟܕ ܩܨܐ ܠܗ، ܠܟܠܝܗܝ ܦܘܠܐ ܠܗ. ܐܡܝܪܗ ܬܟܪܝܬܘܢ ܘܠܚܡܐ ܦܓܪܝ ܐܟܠܝܬܘܢ ܘܠܕܡܝ ܫܬܝܬܘܢ. ܚܘܒܘܟ ܓܘܪܐ ܝܠܗ، ܚܫܘܟ ܡܝܪܐ ܝܠܗ، ܙܩܝܦܘܟ ܐܣܝܐ ܝܠܗ، ܟܠܢ ܒܘܣܡܐ ܝܠܗ. ܬܠܐ ܠܗܘܢ ܥܠ ܙܩܝܦܐ ܠܪܥܝܐ ܬܩܝܦܐ، ܓܝܣܐ ܢܟܝܦܐ ܕܝܗܘܐ ܚܛܘܦܐ. ܐܪܥܐ ܚܫܟܢܬܐ ܘܫܡܝܐ ܡܛܪܢܬܐ، ܒܪܩܐ ܒܩܪܩܡܬܐ ܘܥܕܬܐ ܚܫܢܬܐ. ܙܩܝܦܐ ܒܓܓܘܠܬܐ، ܗܘܪܐ ܫܕܥܝܬܐ، ܡܝܬ ܠܗ ܕܠܐ ܚܛܝܬܐ، ܒܘܬ ܒܪܢܫܘܬܐ. ܒܐܝܕܗ ܒܙܡܪ̈ܐ ܩܒܝܠ ܠܗ ܓܘܢܓܪ̈ܐ، ܒܫܡܬܐ ܠܐ ܓܢܗ ܕܪܐ ܠܗ ܗܘܪܐ. ܡܪܝܡ ܚܫܢܬܐ ܝܡܐ ܚܘܒܢܬܐ، ܒܚܙܝܐ ܠܒܪܘܢܗ ܕܦܢܝ ܕܘܪܒܢܬܐ. ܠܡܫܝܚܐ ܬܠܐ ܠܗܘܢ ܥܠ ܙܩܝܦܐ ܡܚܐ ܠܗܘܢ، ܠܒܝܫܬܐ ܦܘܠܐ ܠܗܘܢ ܦܫܟܐ ܙܕܪܐ ܠܗܘܢ. ܡܫܝܚܐ ܚܘܒܢܐ ܩܬܢ ܦܪܩܢܐ، ܠܓܢܗܢ ܫܒܩܢܐ، ܠܚܛܝܬܢ ܓܪܕܢܐ. ܗܝܟ ܠܝܬ ܠܢ ܙܕܘܥܬܐ ܡܣܛܢܐ ܘܡܘܬܐ، ܟܝܢ ܩܢܘܡ ܡܢ ܐܢܫܘܬܐ. ܩܝܡ ܠܝ ܒܚܕܘܬܐ. ܓܘ ܥܪܘܒܬܐ ܕܚܫܐ ܒܬ ܚܙܚ ܠܝܫܘܥ ܡܫܝܚܐ ܓܘ ܥܠܝܘܬܐ ܕܚܘܒܗ ܘܓܘ ܥܠܝܘܬܐ ܕܕܒܚܬܗ. ܚܘܒܐ ܟܐ ܦܐܫ ܡܓܘܪܒܐ ܒܓܘܢܓܪܐ ܘܒܥܝܩܘܬܐ، ܟܐ ܦܐܫ ܡܓܘܪܒܐ ܒܕܒܚܬܐ ܘܝܗܒܠܬܐ. ܘܗܘ ܕܠܐ ܡܨܐ ܕܕܒܚ، ܠܝܬ ܠܗ ܚܘܒܐ، ܝܢ ܚܘܒܗ ܒܨܘܪܐ ܝܠܗ، ܝܢ ܟܐ ܡܚܒ ܓܢܗ. ܐܝܢܐ ܐܢ ܡܚܒ، ܒܬ ܕܒܚ، ܘܟܡܐ ܕܙܝܕ ܚܘܒܗ، ܟܐ ܙܝܕܐ ܕܒܚܬܗ ܗܠ ܕܕܒܚ ܟܠ ܡܢܕܝ. ܘܐܝܡܢ ܕܡܛܐ ܠܟܡܝܠܘܬܐ ܕܚܘܒܐ ܘܟܡܝܠܘܬܐ ܕܕܒܚܬܐ، ܗܝܓܗ ܒܬ ܕܒܚ ܐܘܦ ܠܓܢܗ. ܒܬ ܐܣܩ ܥܠ ܨܠܝܒܐ ܘܒܬ ܡܩܪܒ ܓܢܗ ܡܢ ܓܒܐ ܕܐܢܝ ܕܟܐ ܡܚܒ ܠܗܘܢ. ܗܕܟܐ ܒܝܠܦܐ ܝܘܚ ܡܢ ܝܘܡܐ ܕܥܪܘܒܬܐ ܕܚܫܐ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܠܒܪܘܢܗ ܝܚܝܕܝܐ ܝܗܒܠ ܠܗ. ܝܘܚܢܢ 3 ܓܪܓܐ ܕ16. ܐܠܗܐ ܡܘܚܙܐ ܠܗ ܚܘܒܗ ܩܐ ܥܠܡܐ ܒܬܗܪ ܕܐܘܪ̈ܚܬܐ. ܝܗܒܠ ܠܗ ܩܐ ܥܠܡܐ ܫܦܩܬ ܕܚܝܘܬܐ. ܝܗܒܠ ܠܗ ܝܘܠܦܢܐ ܘܝܕܥܬܐ. ܝܗܒܠ ܠܗ ܛܒ̈ܬܐ. ܝܗܒܠ ܠܗ ܚܠܥܬ̈ܐ ܪ̈ܘܚܢܝܐ. ܐܝܢܐ ܚܘܒܗ ܦܝܫܠܗ ܓܠܝܐ ܩܬܢ ܓܘ ܚܕܐ ܨܘܪܬܐ ܡܥܓܒܢܬܐ، ܐܝܡܢ ܕܕܒܚ ܠܗ ܓܢܗ ܒܘܬ ܚܛܪܢ، ܩܕ ܗܘܐ ܠܢ ܚܝ̈ܐ ܐܒܕܝܢܝ̈ܐ. ܡܪܢ ܐܬܐ ܠܗ ܠܥܠܡܐ ܩܕ ܕܒܚ ܓܢܗ ܡܢ ܓܒܢ. ܕܐܟܝ ܕܐܡܝܪܗ: ܒܪܘܢܐ ܕܐܢܫܐ ܠܐ ܐܬܐ ܠܗ ܕܦܐܫ ܥܒܝܕܐ ܚܠܡܬ، ܐܠܐ ܕܥܒܕ ܚܠܡܬ ܘܝܗܒܠ ܓܢܗ ܦܘܪܩܢܐ ܡܒܕܠ ܕܪܒܐ. ܡܪܩܘܣ 10 ܓܪܓܐ ܕ45. ܘܡܢܕܝ ܩܕܡܝܐ ܕܩܡ ܕܒܚ ܠܗ ܡܪܝܐ ܝܗܘܐ ܕܓܢܗ ܣܘܦܩܐ ܠܗ ܘܕܘܡܝܐ ܕܪܓܐ ܫܩܠ ܠܗ. ܕܒܚ ܠܗ ܠܚܩܪܗ ܘܠܫܡܝܐ ܘܠܚܝܠܗ، ܐܝܡܢ ܕܦܝܫܠܗ ܡܓܘܫܡܢܐ ܒܘܬ ܚܛܪܢ، ܘܫܩܠ ܠܗ ܕܘܡܝܐ ܕܪܓܐ ܘܗܘܐ ܠܗ ܒܪܢܫܐ. ܕܒܚ ܠܗ ܠܡܢܝܚܬܗ، ܟܕ ܒܚܕܪܐ ܥܠ ܐܪܥܐ ܡܟܪܘܙܐ ܘܒܣܘܡܐ ܡܪ̈ܥܐ ܘܣܩܛ̈ܐ ܘܫܦܝܠ̈ܐ ܘܡܩܘܡܐ ܡܝ̈ܬܐ. ܘܠܝܬ ܗܘܐ ܠܗ ܐܝܟܐ ܕܡܬܒ ܗܘܐ ܠܪܫܗ. ܘܒܚܪܬܐ ܕܒܚ ܠܗ ܠܚܝ̈ܐ ܥܠ ܙܩܝܦܐ ܒܘܬ ܚܛܪܢ. ܘܒܐܗܐ ܕܒܚܬܐ ܡܘܕܥ ܠܗ ܒܘܬ ܚܘܒܗ ܕܠܝܬ ܠܗ ܫܘܠܡܐ. ܗܕܟܐ ܨܘܪܬܐ ܕܝܫܘܥ ܡܫܝܚܐ ܘܗܘ ܥܠ ܙܩܝܦܐ ܗܘܐ ܠܗ ܗܝ ܨܘܪܬܐ ܒܘܫ ܫܦܝܪܬܐ ܩܐ ܟܠܗ ܓܢܣܐ ܕܒܢܝ̈ܢܫܐ. ܣܒܒ ܨܘܪܬܐ ܝܠܗ ܕܚܘܒܐ ܘܕܕܒܚܬܐ. ܨܘܪܬܐ ܝܠܗ ܕܚܘܒܐ ܟܡܝܠܐ. ܣܒܒ ܚܘܒܐ ܕܓܘܪܐ ܡܢ ܕܐܗܐ ܠܝܬ، ܐܢܫܐ ܡܬܒ ܓܢܗ ܡܒܕܠ ܕܘܣܬܗ. ܝܘܚܢܢ 15 ܓܪܓܐ ܕ13. ܘܒܘܬ ܕܐܗܐ ܐܡܝܪܗ ܦܘܠܘܣ ܫܠܝܚܐ: ܐܝܢܐ ܠܐ ܗܘܝܐ ܕܐܢܐ ܥܒܕܢ ܫܘܒܗܪܐ، ܐܠܐ ܐܢ ܒܙܩܝܦܐ ܕܡܪܢ ܝܫܘܥ ܡܫܝܚܐ. ܓܠܛܝ̈ܐ 6 ܓܪܓܐ ܕ14. ܘܟܠ ܥܕܢܐ ܕܓܫܩܚ ܠܨܘܪܬܐ ܕܨܠܝܒܐ، ܬܟܪܚ ܠܚܘܒܐ ܡܥܓܒܢܐ ܕܐܠܗܘܬܐ. ܬܟܪܚ ܠܐܠܗܢ ܚܝܠܬܢܐ، ܕܠܐ ܩܝܣ ܓܘ ܚܝܠܗ ܘܓܢܒܪܘܬܗ ܐܝܬ. ܗܘ ܕܫܒܝܩ ܠܗ ܠܫܡܝܐ، ܘܫܩܝܠ ܠܗ ܕܘܡܝܐ ܕܪܓܐ، ܘܕܒܚ ܠܗ ܓܢܗ، ܘܕܒܚ ܠܗ ܕܡܗ، ܡܢ ܒܘܫܝܘܬܐ ܕܚܘܒܗ ܩܐ ܒܪܢܫܐ ܕܦܝܫܐ ܝܗܘܐ ܕܝܢܐ ܠܡܘܬܐ. ܟܬܒ ܠܗܘܢ ܠܘܚܐ ܒܪܫ ܨܠܝܒܐ ܕܝܫܘܥ ܡܫܝܚܐ، ܒܐܡܪܐ: ܝܫܘܥ ܢܨܪܝܐ ܡܠܟܐ ܕܝܗܘܕ. ܐܝܢܐ ܐܢܐ ܒܚܫܒܐ ܝܘܢ ܗܝ ܠܘܚܐ ܒܘܫ ܫܦܝܪܬܐ ܕܐܚܢܢ ܓܪܓ ܟܬܒܚ ܠܗ ܝܠܗ ܚܘܒܐ ܘܕܒܚܬܐ. ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܘܕܒܚ ܠܗ ܠܒܪܘܢܗ ܝܚܝܕܝܐ. ܒܣ ܡܢ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܒܝܠܦܐ ܝܘܚ ܕܡܚܒܚ ܘܕܒܚܚ. ܠܐ ܡܚܒܚ ܓܢܬܢ، ܐܝܢܐ ܡܚܒܚ ܠܒܢܝ̈ܢܫܐ، ܡܚܒܚ ܠܐܠܗܐ. ܨܠܝܒܐ ܕܡܫܝܚܐ ܡܠܘܦܢ ܝܠܗ ܕܡܚܒܚ ܗܠ ܡܘܬܐ. ܒܐܡܪܐ ܝܠܗ ܫܠܝܚܐ: ܠܐ ܡܚܒܚ ܒܗܡܙܡܢ̈ܐ ܘܒܠܫܢܐ، ܐܠܐ ܒܦܘܠܚܢ̈ܐ ܘܒܣܪܣܬܘܬܐ. 1 ܝܘܚܢܢ 3 ܓܪܓܐ 18. ܡܚܒܚ ܠܚܘܒܐ ܕܟܐ ܦܐܫ ܬܠܝܐ ܒܪܫ ܨܠܝܒܐ، ܠܚܘܒܐ ܕܟܐ ܩܒܠ ܠܡܘܬܐ ܒܘܬ ܚܛܪ ܕܗܘ ܕܡܚܒ ܠܗ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܥܒܪ̈ܝܐ: ܗܫ ܠܐ ܡܛܐ ܠܘܟܘܢ ܗܠ ܕܡܐ ܐܓܘܢܐ ܕܕܪܩܘܒܠ ܕܚܛܝܬܐ. ܥܒܪ̈ܝܐ 12 ܓܪܓܐ ܕ4. ܐܢ ܡܚܒܬ ܠܐܠܗܐ، ܓܪܓ ܡܚܒܬ ܠܗ ܐܢ ܗܘܝܐ ܕܫܦܟܬ ܐܘܦ ܠܕܡܘܟ. ܐܣܩܬ ܥܠ ܨܠܝܒܐ ܘܨܠܒܬ ܠܓܢܘܟ، ܨܠܒܬ ܠܒܣܪܐ ܥܡ ܙܘܩܗ ܘܫܗܘܬܝܬܗ. ܨܠܒܬ ܠܥܠܡܐ ܓܘ ܠܒܘܟ، ܕܠܐ ܡܫܘܬ ܠܒܘܟ. ܘܨܠܒܬ ܠܓܢܘܟ ܕܠܐ ܛܠܒܐ ܫܘܒܗܪܐ. ܘܗܝܓܗ ܒܬ ܫܬܒܗܪܬ ܒܨܠܝܒܐ ܕܡܪܢ ܘܒܬ ܐܡܪܬ ܒܘܬ ܕܝܗ: ܕܒܝܗ ܥܠܡܐ ܙܩܝܦܐ ܝܠܗ ܐܠܝ ܘܐܢܐ ܠܥܠܡܐ. ܓܠܛܝ̈ܐ 6 ܓܪܓܐ ܕ14. ܡܪܢ ܡܢ ܕܩܕܡ ܕܒܚ ܗܘܐ ܠܓܢܗ، ܩܕܡܝܬܐ ܓܢܗ ܣܘܦܩܐ ܠܗ ܘܒܚܪܬܐ ܫܩܝܠ ܠܗ ܕܘܡܝܐ ܕܪܓܐ. ܒܣ ܐܢ ܡܘܚܒ ܠܘܟ ܘܒܥܐ ܠܘܟ ܕܕܒܚܬ، ܩܕܡܝܬܐ ܫܒܩܬ ܠܓܢܘܟ، ܝܥܢܝ ܗܘܬ ܡܟܝܟܐ ܘܫܩܠܬ ܕܘܡܝܐ ܕܪܓܐ، ܘܗܝܓܗ ܡܨܬ ܕܕܒܚܬ. ܡܪܢ ܒܕܐܝܡܘܬܐ ܟܐ ܝܗܒܠ ܗܘܐ ܡܢ ܕܩܕܡ ܝܗܒܠ ܗܘܐ ܓܢܗ ܥܠ ܨܠܝܒܐ. ܚܘܒܗ ܟܐ ܗܘܝ ܗܘܐ ܒܚܕܪܐ، ܘܒܝܗܒܐ ܗܘܐ ܚܢܢܐ ܘܚܘܒܐ ܘܫܦܩܬ ܩܐ ܒܢܝ̈ܢܫܐ. ܩܐ ܚܕܟܡܐ ܟܐ ܝܗܒܠ ܗܘܐ ܚܘܠܡܢܐ، ܘܩܐ ܐܚܪ̈ܢܐ ܠܒܐ، ܘܩܐ ܚܕܟܡܐ ܡܐܟܘܠܬܐ. ܘܒܟܠ ܥܕܢܐ ܟܐ ܦܠܚ ܗܘܐ ܩܐ ܢܝܚܐ ܕܟܠ. ܐܝܢܐ ܐܗܐ ܠܐ ܝܗܘܐ ܡܠܝܢܬܐ، ܣܒܒ ܦܝܫܬܐ ܝܗܘܐ ܣܦܝܪܬܐ ܡܢ ܚܘܒܐ ܕܝܗܒܠ ܗܘܐ ܓܢܗ. ܕܐܣܩ ܥܠ ܨܠܝܒܐ ܘܡܪܝܨ ܗܘܐ ܕܡܗ ܥܠ ܟܠܗ ܓܢܣܐ ܕܒܢܝ̈ܢܫܐ. ܘܚܫ ܠܗ ܡܫܝܚܐ ܠܓܓܘܠܬܐ ܠܡܩܪܘܒܐ ܓܢܗ ܕܒܚܬܐ ܕܚܘܒܐ. ܛܘܦܣܐ ܝܗܘܐ ܕܚܘܒܐ ܡܓܘܫܡܢܐ ܘܕܒܚܬܐ ܡܬܓܫܡܢܬܐ. ܒܘܬ ܕܐܗܐ، ܣܛܢܐ ܡܥܘܓܒ ܠܗ ܒܐܗܐ ܚܘܒܐ، ܘܒܟܠܗ ܕܚܝܠܗ ܥܒܕ ܠܗ ܩܪܒܐ ܠܕܪܩܘܒܠܗ. ܓܡܝܥ ܠܗ ܠܟܠܗ ܚܝܠܘ̈ܬܗ، ܩܕ ܠܐ ܫܒܩ ܚܘܒܐ ܕܡܪܝܐ ܡܛܐ ܠܨܠܝܒܐ. ܡܘܦܠܚ ܠܗ ܟܠܗ ܦܬܗ. ܘܗܝܓܗ ܪܒܐ ܡܝ̈ܐ ܡܚܘܪܕܝ ܠܗܘܢ ܒܐܗܐ ܚܘܒܐ ܕܒܠܝܐ ܝܗܘܐ ܒܢܘܪܐ. ܪܒܐ ܡܝ̈ܐ. ܡܣܚܪܬܐ ܘܓܪܒܬܐ ܒܗܡܙܡܢ̈ܐ ܡܥܠܕܝܢ̈ܐ. ܐܢ ܕܝܘܬ ܒܪܘܢܐ ܕܐܠܗܐ، ܨܠܝ ܡܢ ܨܠܝܒܐ. ܝܢ ܦܘܪܩ ܠܗ ܠܐܚܪ̈ܢܐ ܘܓܢܗ ܠܐ ܝܠܗ ܡܨܝܐ ܕܦܪܩ ܠܗ. ܐܝܢܐ ܚܘܒܐ ܕܡܪܢ ܩܬܢ ܒܘܫ ܚܝܠܢܐ ܝܗܘܐ ܡܢ ܟܠܗ ܐܢܐ ܗܡܙܡܢ̈ܐ ܡܥܠܕܝܢ̈ܐ. ܡܪܢ ܓܠܒ ܠܗ ܓܘ ܕܐܗܐ ܩܪܒܐ ܩܕ ܦܪܩ ܗܘܐ ܠܢ ܡܢ ܕܝܘܢ ܕܡܘܬܐ. ܡܝܬ ܠܗ ܡܢ ܓܒܢ ܩܕ ܐܚܢܢ ܚܝܚ ܒܡܘܬܗ. ܗܕܟܐ ܚܘܒܗ ܫܘܪܐ ܠܗ ܒܐܣܩܐ ܠܕܪ̈ܓܐ ܥܠܝ̈ܐ، ܘܒܐܘܪܚܗ ܫܘܪܐ ܠܗ ܒܕܝܫܐ ܠܟܠ ܬܘܪܩܠܐ، ܗܠ ܕܡܛܐ ܠܗ ܠܪܫܐ ܥܠܝܐ، ܗܝ ܕܝܠܗ ܦܘܪܩܢܐ، ܘܦܝܫܠܗ ܡܟܠܠܐ ܒܫܘܒܚܐ ܡܥܓܒܢܐ ܕܠܐ ܐܬܐ ܠܗܡܙܘܡܐ. ܗܘܐ ܠܗ ܨܠܝܒܐ ܛܘܦܣܐ ܕܚܘܒܐ. ܥܠ ܙܩܝܦܐ ܝܗܒܠ ܠܗ ܡܫܝܚܐ ܩܐ ܟܠܗ ܥܠܡܐ ܐܫܛܪܐ ܕܚܐܪܘܬܐ ܕܡܢ ܚܒܘܫܝܐ ܕܫܝܘܠ، ܘܦܘܪܩܢܐ ܟܡܝܠ ܘܫܒܩܬܐ ܕܚܛܝܬ̈ܐ. ܘܥܠ ܙܩܝܦܐ ܝܗܒܠ ܠܗ ܩܐ ܓܝܣܐ ܕܝܡܝܢܐ ܩܘܠܐ ܕܒܬ ܗܘܐ ܥܡܗ ܓܘ ܦܪܕܝܣܐ. ܘܐܘܦ ܙܐ ܝܗܒܠ ܠܗ ܩܐ ܨܠܘܢܗ ܫܒܩܬܐ ܕܓܢܗ̈ܬܐ ܐܢ ܡܩܪܒܝ ܬܝܒܘܬܐ. ܘܥܠ ܙܩܝܦܐ ܝܗܒܠ ܠܗ ܩܐ ܝܘܚܢܢ ܚܒܝܒܐ ܝܡܗ ܡܪܝܡ ܒܬܘܠܬܐ. ܘܩܐ ܡܪܝܡ ܒܬܘܠܬܐ ܝܗܒܠ ܠܗ ܒܪܘܢܐ ܕܝܠܗ ܝܘܚܢܢ. ܐܦܢ ܕܥܠ ܙܩܝܦܐ ܡܓܢܓܘܪܐ ܝܗܘܐ، ܐܝܢܐ ܪܥܝܢܗ ܝܗܘܐ ܒܘܬ ܦܘܪܩܢܐ ܕܓܢܣܐ ܕܒܢܝ̈ܢܫܐ ܘܦܪܥܬܐ ܕܚܩܐ ܕܟܐܢܘܬܐ ܐܠܗܝܬܐ ܩܐ ܒܒܐ. ܗܕܟܐ ܥܝܢܬܢ ܗܘܝ ܬܠܝܐ ܥܠ ܨܠܝܒܐ ܘܦܘܪܥܢܗ، ܨܠܝܒܐ ܕܟܐ ܝܗܒܠ ܫܒܩܐ ܕܚܛܝܬ̈ܐ ܘܦܘܪܩܢܐ ܘܚܝ̈ܐ ܘܣܒܪܐ ܩܐ ܐܒܕܝܢܝܘܬܐ ܡܚܕܝܢܬܐ. ܨܠܝܒܐ ܩܡ ܝܗܒܠ ܠܢ ܛܘܦܣܐ ܕܒܪܢܫܐ ܝܗܒܠ ܘܕܒܚ، ܐܦܢ ܕܗܘܐ ܓܘ ܥܘܡܩܐ ܕܓܘܢܓܪܐ ܕܦܓܪܐ. ܝܗܒܠ ܗܠ ܢܛܘܦܬܐ ܐܚܪܝܬܐ ܕܡܢ ܓܘ ܦܓܪܗ. ܐܕܡ ܚܛܐ ܠܗ ܘܦܝܫܠܗ ܫܘܠܚܝܐ، ܘܛܪܦܐ ܕܬܐܢܐ ܠܐ ܝܗܘܐ ܚܫܝܚܐ ܠܟܣܘܝܐ ܫܘܠܚܝܘܬܗ. ܬܘܪܨ ܠܗ ܐܠܗ ܐܠܗܐ ܣܘܕܪܐ ܕܡܢ ܓܠܕܐ، ܕܠܐ ܫܟ ܝܗܘܐ ܓܠܕܐ ܕܕܒܚܬܐ ܕܒܝܗ ܡܟܣܐ ܗܘܐ ܠܗ. ܗܕܟܐ ܐܕܡ ܝܕܥ ܠܗ ܕܚܛܝܬܐ ܐܝܬ ܥܡܗ ܫܘܠܚܝܘܬܐ، ܘܕܒܚܬܐ ܐܝܬ ܥܡܗ ܡܟܣܝܬܐ. ܘܗܕܟܐ ܡܫܘܪܐ ܠܗܘܢ ܒܕܒܚܝܬ̈ܐ ܡܢ ܚܝܘܢ̈ܐ ܕܟܝ̈ܐ. ܓܢܐ ܕܟܝܬܐ ܕܠܐ ܚܛܝܬܐ ܟܐ ܡܝܬܐ ܡܢ ܓܒܐ ܕܓܢܐ ܕܚܛܐ ܠܗ. ܩܪܝܐ ܝܘܚ ܒܘܬ ܕܒܚܐ ܡܘܩܕܐ ܕܗܒܝܠ ܙܕܝܩܐ ܕܡܘܩܪܒ ܠܗ ܡܢ ܚܝܘܢ̈ܐ ܕܟܝ̈ܐ. ܘܩܪܝܐ ܝܘܚ ܒܘܬ ܕܒܚܝܬ̈ܐ ܡܘܩܕ̈ܐ ܕܡܘܩܪܒܐ ܠܗ ܐܝܘܒ ܙܕܝܩܐ ܡܢ ܓܒܐ ܕܒܢܘܢ̈ܗ، ܟܕ ܒܐܡܪܐ: ܩܘܡܐ ܚܛܐ ܠܗܘܢ ܒܢܘܢ̈ܝ ܘܨܘܥܪ ܠܗܘܢ ܠܐܠܗܐ ܒܠܒܝܗܝ. ܐܝܘܒ 1 ܓܪܓܐ ܕ5. ܘܗܕܟܐ ܝܘܡܐܝܬ ܟܐ ܥܒܕ ܗܘܐ ܐܝܘܒ ܒܘܬ ܚܛܪ ܕܫܒܩܬܐ ܕܚܛܝܬ̈ܐ ܕܒܢܘܢ̈ܗ. ܘܡܢ ܡܩܪܒܬܐ ܕܐܢܝ ܕܒܚܝܬ̈ܐ ܡܘܩܕ̈ܐ ܦܝܫܠܗ ܓܠܝܬܐ ܕܚܩܐ ܕܚܛܝܬܐ ܡܘܬܐ ܝܠܗ. ܪ̈ܗܘܡܝܐ 6 ܓܪܓܐ ܕ23. ܘܐܬܐ ܠܗ ܡܘܫܐ ܘܡܘܢܗܪܗ ܒܕܩܬ ܒܘܬ ܕܒܚܝ̈ܬܐ ܡܘܩܕ̈ܐ ܕܦܝܫܐ ܝܗܘܘ ܡܘܩܪܒܐ ܒܘܬ ܚܛܝ̈ܬܐ. ܘܟܠ ܚܕ ܡܢܝܗܝ ܒܪܡܙܐ ܝܗܘܐ ܠܕܒܚܬܐ ܕܝܫܘܥ ܡܫܝܚܐ. ܒܣ ܡܘܚܒ̈ܝ، ܗܡܙܡܚ ܚܕܟܐ ܒܘܬ ܕܐܢܝ ܕܒܚܝ̈ܬܐ، ܩܕ ܝܕܥܚ ܡܘܕܝ ܡܘܩܪܒ ܠܗ ܩܬܢ ܡܫܝܚܐ ܓܘ ܝܘܡܐ ܕܥܪܘܒܬܐ ܕܚܫܐ، ܝܘܡܐ ܓܘܪܐ ܕܦܘܪܩܢܐ. ܐܝܟ ܕܟܐ ܝܕܥܚ ܕܒܪܢܫܐ ܚܛܐ ܠܗ، ܘܚܛܝܬܗ ܝܗܘܐ ܕܪܩܘܒܠ ܕܐܠܗܐ، ܘܝܗܘܐ ܦܪܫܬܐ ܘܪܚܩܬܐ ܡܢ ܚܘܒܐ ܕܐܠܗܐ. ܘܚܛܝܬܐ ܕܒܪܢܫܐ ܐܝܬ ܗܘܐ ܠܗ ܬܪܝ ܦܠܛ̈ܐ. ܚܕ، ܡܟܪܒܬܐ ܕܐܠܗܐ. ܬܪܝ، ܬܠܩܐ ܕܒܪܢܫܐ. ܘܐܬܐ ܠܗ ܝܫܘܥ ܡܫܝܚܐ ܩܐ ܫܪܝܐ ܬܪܘܝ ܐܢܝ ܟܬܪ̈ܐ. ܚܕ، ܡܣܙܓܪ ܠܐܠܗܐ ܒܒܐ ܘܩܒܠ ܠܟܪܒܗ ܘܦܪܥ ܠܗܩܐ ܕܚܛܝܬܐ. ܬܪܝ، ܦܪܩ ܠܒܪܢܫܐ ܡܢ ܕܝܘܢ ܕܡܘܬܐ ܘܡܐܬ ܡܢ ܓܒܗ. ܘܒܘܬ ܣܘܙܓܪܐ ܕܥܡ ܐܠܗܐ، ܪܡܙܬܐ ܝܗܘܐ ܐܠܗ ܕܒܚܐ ܡܘܩܕܐ. ܘܒܘܬ ܕܐܗܐ ܦܝܫܠܗ ܡܘܬܒܬܐ ܒܫܘܪܝܐ ܕܟܠܗ ܕܒܚܝ̈ܬܐ. ܓܘ ܩܦܠܐܘܢ ܩܕܡܝܐ ܡܢ ܣܦܪܐ ܕܟܗܢ̈ܐ، ܦܝܫܠܗ ܡܘܕܟܪܬܐ ܬܠܬܐ ܓܗ̈ܐ، ܕܝܠܗ ܕܒܚܐ ܡܘܩܕܐ ܪܝܚܐ ܒܣܝܡܐ ܠܡܪܝܐ. ܟܗܢ̈ܐ ܩܦܠܐܘܢ 1، ܓܪܓܐ ܕ9 ܘ13 ܘ17. ܘܐܗܐ ܕܒܚܬܐ ܝܗܘܐ ܡܘܩܪܒܬܐ ܐܚܟܝ ܩܐ ܐܠܗܐ، ܘܗܝܟ ܚܕ ܠܐ ܐܟܠ ܗܘܐ ܡܢܗ، ܠܐ ܟܗܢܐ ܘܠܐ ܠܘܝܐ ܘܠܐ ܡܩܪܒܢܐ ܕܕܒܚܬܐ ܘܠܐ ܡܪ̈ܘܬܐ ܕܕܒܚܬܐ. ܟܐ ܐܟܠܐ ܗܘܐ ܠܗ ܐܚܟܝ ܢܘܪܐ ܕܒܪܫ ܡܕܒܚܐ، ܕܛܘܦܣܐ ܝܠܗ ܠܟܐܢܘܬܐ ܐܠܗܝܬܐ. ܘܢܘܪܐ ܟܐ ܗܘܝܐ ܗܘܐ ܒܠܝܐ ܒܝܗ، ܗܠ ܕܫܚܠܦܐ ܗܘܐ ܠܩܛܡܐ. ܘܗܝܓܗ ܟܗܢܐ ܟܐ ܫܩܠ ܗܘܐ ܠܐܗܐ ܩܛܡܐ ܠܒܕܪ ܡܢ ܐܘܪܕܘܝ ܠܕܘܟܐ ܕܟܝܬܐ. ܟܗܢ̈ܐ 6، ܓܪܓܐ 8 ܠ12. ܕܢܝܫܢܩܐ ܝܠܗ ܕܗܩܘܬܐ ܕܐܠܗܐ ܦܝܫܠܗ ܦܪܝܥܬܐ، ܘܣܘܙܓܪܐ ܦܝܫܠܗ ܡܬܘܡܡܐ، ܘܗܩܐ ܕܚܛܝܬܐ ܦܝܫܠܗ ܦܪܝܥܐ. ܐܗܐ ܒܘܬ ܣܘܙܓܪܐ ܕܥܡ ܐܠܗܐ. ܒܣ ܡܘܕܝ ܒܘܬ ܦܘܪܩܢܐ ܕܒܪܢܫܐ؟ ܕܒܚܬܐ ܕܚܛܝܬܐ، ܐܝ ܟܐ ܫܩܠܐ ܠܚܛܝܬܐ ܕܒܪܢܫܐ ܘܟܐ ܡܝܬܐ ܡܢ ܓܒܗ، ܩܕ ܗܘ ܦܪܩ. ܘܗܕܟܐ ܐܘܦ ܕܒܚܬܐ ܕܓܢܗܐ. ܐܢܝ ܬܪܝ ܕܒܚܝ̈ܬܐ، ܚܕܐ ܒܘܬ ܚܛܝܬܐ ܕܒܨܒܝܢܐ، ܘܐܝ ܐܚܪܬܐ ܒܘܬ ܚܛܝܬܐ ܕܥܒܝܕ ܠܗ ܒܪܢܫܐ ܕܠܐ ܝܕܥܬܐ، ܘܒܚܪܬܐ ܟܐ ܦܐܫ ܡܘܕܥܐ ܒܘܬ ܕܝܗ. ܟܗܢ̈ܐ 4، ܓܪܓܐ ܕ5. ܘܐܢܝ ܬܪܝ ܕܒܚܝ̈ܬܐ ܕܚܛܝܬܐ ܘܓܢܗܐ، ܟܐ ܦܝܫܝ ܗܘܘ ܡܘܩܪܒܐ ܡܢ ܚܝܘܢ̈ܐ ܕܟܝ̈ܐ ܘܕܠܐ ܠܟܐ ܘܥܝܒܐ. ܠܐ ܝܗܘܐ ܕܒܚܬܐ ܥܒܝܕ ܠܗ ܚܛܝܬܐ، ܐܝܢܐ ܟܐ ܫܩܠܐ ܗܘܐ ܠܚܛܝܬܐ، ܟܐ ܫܩܠܐ ܗܘܐ ܠܚܛܝܬܐ ܕܡܩܪܒܢܗ، ܗܘ ܕܟܐ ܡܬܒ ܗܘܐ ܐܝܕܗ ܥܠܗ، ܒܛܘܦܣܐ ܕܡܢ ܓܒܗ ܝܠܗ. ܘܚܛܝܬܗ ܟܐ ܡܫܢܝ ܗܘܘ ܠܪܫܐ ܕܐܗܐ ܕܒܚܬܐ ܩܕ ܡܝܬܐ ܗܘܐ ܡܢ ܓܒܗ. ܟܗܢ̈ܐ ܩܦܠܐܘܢ 4، ܓܪܓܐ ܕ4 ܘܗܠ 33. ܘܟܬܒܐ ܩܕܝܫܐ ܒܐܡܪܐ ܝܠܗ ܒܘܬ ܕܐܗܐ ܕܒܚܬܐ ܕܝܗܘܐ ܩܕܘܫ ܩܘܕܫ̈ܐ. ܒܕܘܟܐ ܕܦܐܫ ܦܪܝܡܐ ܕܒܚܐ ܡܘܩܕܐ، ܦܐܫ ܦܪܝܡܐ ܩܘܪܒܢܐ ܕܚܛܝܬܐ ܩܡ ܡܪܝܐ، ܩܘܕܫܐ ܕܩܘܕܫ̈ܐ ܝܠܗ. ܒܕܘܟܐ ܩܕܝܫܬܐ ܦܐܫ ܐܟܝܠܐ ܒܕܪܬܐ ܕܡܫܟܢ ܘܥܕܐ، ܘܟܠ ܕܕܩܪ ܒܒܣܪܗ ܦܐܫ ܡܩܘܕܫܐ، ܩܘܕܫܐ ܕܩܘܕܫ̈ܐ ܝܠܗ. ܟܗܢ̈ܐ 6 ܓܪܓܐ ܕ24 ܠ29. ܗܪ ܐܝܟ ܕܐܗܐ ܗܡܙܡܬܐ ܦܝܫܠܗ ܐܡܝܪܬܐ ܐܘܦ ܒܘܬ ܕܒܚܬܐ ܕܓܢܗܐ. ܟܗܢ̈ܐ 7 ܓܪܓܐ ܕ1 ܠ6. ܕܝܠܗ ܩܕܘܫ ܩܘܕܫ̈ܐ، ܘܟܠܝܗܝ ܐܢܝ ܛܘܦܣܐ ܝܗܘܘ ܓܘ ܕܝܬܝܩܐ ܥܬܝܩܬܐ. ܒܣ ܡܘܕܝ ܡܩܘܡ ܠܗ ܥܡ ܝܫܘܥ ܡܫܝܚܐ، ܕܟܠܗ ܐܢܝ ܕܒܚ̈ܐ ܡܘܩܕ̈ܐ ܒܪܡܙܐ ܝܗܘܘ ܐܠܗ؟ ܚܢܢܐ ܕܥܪܘܒܬܐ ܕܚܫܐ. ܟܕ ܚܫ ܦܪܘܩܢ ܟܐܦܐ ܒܚܫܐ ܒܟܐ ܗܘܐ. ܪܒܐ ܨܠܘܬܐ ܚܪܝܬܐ ܕܐܟܦܪ ܒܝܗ. ܟܕ ܩܡ ܒܚܫܐ ܕܠܒܕܐ ܘܒܬܐ ܕܘ ܡܪܐ ܟܦܪܝ. ܘܝܠܝ ܩܐ ܥܒܕ ܣܦܬܐ ܕܒܝܬ ܩܝܦܐ. ܕܗܘܝܬ ܢܘܟܪܝܐ ܠܐܘܪܚܐ ܕܚܦܪܝܬ ܒܝܬ. ܟܐܦܐ ܫܡܗܢ ܗܘܐ ܘܗܘܝܬ ܠܝ ܚܠܐ. ܘܥܕܬܐ ܥܠ ܚܠܐ ܠܐ ܬܘܒܢ ܠܗ. ܒܝܘܡܐ ܕܥܪܘܒܬܐ ܕܚܫܐ، ܐܠܗܐ ܒܒܐ ܡܗܘܕܪܐ ܝܗܘܐ ܡܕܒܚܐ ܕܕܒܚܐ ܡܘܩܕܐ ܥܠ ܛܘܪܐ ܕܓܓܘܠܬܐ. ܡܩܘܪܒܢܗ ܝܫܘܥ ܡܫܝܚܐ، ܘܗܘ ܛܥܝܢܐ ܩܝܣܐ ܕܕܒܚܐ ܡܘܩܕܐ. ܩܘܪܒܢܗ ܘܣܩܠܗ ܒܓܢܗ ܥܠ ܕܐܗܐ ܡܕܒܚܐ. ܕܐܟܝ ܕܐܡܝܪܐ ܝܗܘܐ: ܓܢܝ ܡܬܘܒܐ ܝܘܢ ܒܕܠ ܕܥܪ̈ܒܐ. ܐܢܫܐ ܠܐ ܝܠܗ ܒܫܩܠܗ ܡܢܝ، ܐܠܐ ܐܢܐ ܡܬܘܒܐ ܝܘܢ ܡܢ ܓܢܝ. ܐܝܬܠܝ ܚܘܟܡܐ ܕܡܬܒܢܗ، ܘܐܝܬܠܝ ܚܘܟܡܐ ܕܡܢܕܪܫ ܫܩܠܢܗ. ܝܘܚܢܢ 10، ܓܪܓܐ ܕ15 ܠ18. ܩܘܪܒܢܗ ܘܣܩܠܗ ܥܠ ܡܕܒܚܐ ܕܕܒܚܐ ܡܘܩܕܐ ܒܓܢܗ، ܘܠܗܝܠܗ ܢܘܪܐ ܒܝܗ. ܘܪܒܐ ܢܘܪ̈ܐ ܐܬܐ ܠܗܘܢ ܘܚܘܪܕܐ ܠܗܘܢ ܐܠܗ. ܢܘܪ̈ܐ ܡܢ ܐܬܪ̈ܘܬܐ ܕܪܚܩܐ ܘܩܘܪܒܐ، ܘܢܘܪ̈ܐ ܡܢ ܪܒܐ ܕܪ̈ܐ، ܘܟܠܗ ܐܢܐ ܢܘܪ̈ܐ ܝܗܘܘ ܚܛܝܬ̈ܐ ܕܒܢܝ̈ܢܫܐ ܒܟܠ ܕܘܟܐ ܘܡܢ ܙܒܢ̈ܐ. ܢܘܪܐ ܝܗܘܐ ܕܟܐܢܘܬܐ ܐܠܗܝܬܐ ܕܒܐܟܠܐ ܝܗܘܐ ܠܟܠܗ ܚܛܝܬ̈ܐ. ܘܐܗܐ ܢܘܪܐ ܗܘܐ ܠܗ ܒܠܗܝܐ ܬܠܬ ܣܥܬ̈ܐ، ܡܢ ܣܥܬ 6 ܘܗܠ 9. ܘܢܘܪܐ ܒܐܟܠܐ ܝܗܘܐ ܠܐܗܐ ܕܒܚܬܐ ܐܠܗܝܬܐ، ܘܣܩܠܗ ܬܢܗ ܠܥܠܠ، ܘܫܩܠ ܠܗ ܒܒܐ ܪܝܚܐ ܕܣܘܙܓܪܐ، ܘܠܐ ܡܘܪܡ ܠܗ ܐܝܕܬ̈ܗ ܡܪܫ ܕܐܗܐ ܕܒܚܬܐ، ܕܐܟܝ ܕܩܘܡ ܠܗ ܥܡ ܐܝܣܚܩ. ܒܘܬ ܕܐܗܐ ܡܘܩܘܚ ܠܗ ܕܒܚܬܐ: ܐܠܗܝ، ܐܠܗܝ، ܩܡܘܕܝ ܩܡ ܫܒܩܬ ܠܝ؟ ܐܠܗܐ، ܫܘܒܚܐ ܠܫܡܗ، ܠܐ ܫܒܩ ܠܗ ܕܒܚܬܐ ܕܒܪܘܢܗ ܝܚܝܕܝܐ ܐܘܦ ܚܕ ܪܦܦܐ. ܐܝܢܐ ܫܒܩ ܠܗ ܢܘܪܐ ܕܟܐܢܘܬܐ ܐܠܗܝܬܐ ܠܗܝܐ ܒܝܗ ܗܠ ܫܘܠܡܐ ܩܡ ܣܙܓܘܪܗ ܥܡ ܒܒܐ ܒܘܬ ܟܠ ܚܕܐ ܚܛܝܬܐ ܘܟܠ ܚܕ ܓܢܗܐ، ܩܐ ܟܠ ܚܕ، ܒܟܠ ܕܘܟܐ ܘܒܟܠܗ ܙܒܢܐ. ܘܡܢ ܕܩܡ ܡܫܚܠܦܐ ܗܘܐ ܕܒܚܬܐ ܠܩܛܡܐ، ܐܡܝܪܗ ܩܐ ܒܒܐ: ܦܝܫܠܗ ܡܬܘܡܡܐ ܒܒܐ، ܦܘܠܚܢܐ ܗܘ ܕܝܗܒܠܘܟ ܐܠܝ ܕܥܒܕܢ، ܬܘܡܡܐ ܝܘܢ. ܝܘܚܢܢ 17 ܓܪܓܐ ܕ4. ܘܟܕ ܦܝܫܠܗ ܡܘܬܒܬܐ ܪܘܚܐ ܕܒܪܢܫܘܬܐ ܕܝܫܘܥ ܓܘ ܐܝܕܐ ܕܒܒܐ، ܫܩܠ ܠܗ ܒܒܐ ܠܩܛܡܐ ܕܕܒܚܬܐ، ܘܐܝܟ ܢܡܘܣܐ ܡܘܬܒܠܗ ܒܕܘܟܐ ܕܟܝܬܐ، ܩܕܡܝܬܐ ܓܘ ܦܪܕܝܣܐ، ܘܒܚܪܬܐ ܡܢ ܝܡܝܢܐ ܕܒܒܐ. ܘܗܪ ܒܗܝ ܥܕܢܐ، ܘܥܠ ܕܗܘ ܛܘܪܐ، ܛܘܪܐ ܕܓܓܘܠܬܐ، ܡܘܩܪܒ ܠܗ ܡܪܢ ܡܫܝܚܐ ܓܢܗ ܐܝܟ ܕܒܚܬܐ ܕܚܛܝܬܐ، ܕܫܩܠ ܗܘܐ ܚܛܝܬ̈ܐ ܕܟܠܗ ܥܠܡܐ، ܕܐܟܝ ܕܐܡܝܪܗ ܝܘܚܢܢ ܡܥܡܕܢܐ: ܐܢ ܗܘܝ ܚܛܝܬ̈ܐ ܕܕܗܘ ܙܒܢܐ، ܝܢ ܡܢ ܕܗܘ ܝܘܡܐ ܕܐܕܡ، ܝܢ ܚܛܝܬ̈ܐ ܕܥܬܝܕ، ܘܗܠ ܝܘܡܐ ܐܚܪܝܐ، ܩܐ ܟܠ ܕܗܡܢ ܒܝܗ ܘܡܩܪܒ ܬܝܒܘܬܐ. ܒܘܬ ܕܐܗܐ، ܟܠܗ ܐܢܝ ܕܕܡܝܟܐ ܝܗܘܘ ܒܣܒܪܐ ܓܘ ܫܝܘܠ، ܦܘܫܛ ܠܗܘܢ ܐܝܕܬ̈ܝܗܝ ܘܡܘܬܒܐ ܠܗܘܢ ܥܠ ܪܫܐ ܕܐܗܐ ܕܒܚܬܐ، ܩܕ ܗܘܝܐ ܗܘܐ ܡܢ ܓܒܝܗܝ ܒܘܬ ܚܛܝܬ̈ܝܗܝ. ܘܟܠܝܗܝ ܐܢܝ ܕܗܘܡܢ ܠܗܘܢ ܒܝܫܘܥ ܡܫܝܚܐ ܓܘ ܟܠܗ ܕܪ̈ܐ، ܐܘܦ ܐܢܝ ܟܐ ܡܬܒܝ ܐܝܕܬ̈ܝܗܝ ܒܪܫ ܕܐܗܐ ܕܒܚܬܐ، ܩܕ ܗܘܝܐ ܡܢ ܓܒܝܗܝ ܘܩܒܠܝ ܠܗ ܩܐ ܦܘܪܩܢܝܗܝ. ܘܕܡܐ ܕܐܗܐ ܕܒܚܬܐ ܕܚܛܝܬܐ ܦܝܫܠܗ ܡܘܪܝܙܐ ܠܡܪܙܢܐ ܕܟܠܗ ܒܪܝܬܐ. ܘܗܝܓܗ ܩܘܡ ܠܗ ܗܘ ܡܠܐܟܐ ܕܒܢܛܪܐ ܝܗܘܐ ܠܐܘܪܚܐ ܕܢܒܠܐ ܗܘܐ ܠܐܝܠܢܐ ܕܚܝ̈ܐ ܒܣܝܦܐ ܕܡܢ ܢܘܪܐ، ܟܕ ܚܙܐ ܠܗ ܠܕܡܐ ܒܓܪܝܐ ܡܢ ܕܒܚܬܐ ܕܚܛܝܬܐ ܠܓܪܕܐ ܠܟܠ ܚܛܝܬܐ، ܐܡܝܪܗ: ܒܬ ܚܙܢ ܠܕܡܐ ܘܒܬ ܥܒܪܢ ܡܢ ܥܠܘܟܘܢ. ܡܦܩܢܐ 12 ܓܪܓܐ ܕ13. ܘܗܕܟܐ ܗܘܐ ܠܗ ܐܘܪܚܐ ܕܐܝܠܢܐ ܕܚܝ̈ܐ ܦܬܝܚܬܐ ܩܡ ܟܠ ܕܓܠܒ. ܘܥܕܬܐ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ، ܒܝܘܡܐ ܕܫܒܬܐ ܪܒܬܐ، ܟܐ ܡܫܒܚܐ ܠܐܠܗܐ ܒܘܬ ܕܐܗܐ ܕܒܚܬܐ ܐܠܗܝܬܐ ܘܕܒܚܬܐ ܕܚܛܝܬܐ، ܘܟܐ ܐܡܪܐ: ܥܕܬܐ ܩܕܝܫܬܐ ܙܡܘܪ ܫܘܒܚܐ ܠܝܫܘܥ ܦܪܘܩܢ، ܕܒܝܕ ܡܘܟܟ̈ܐ ܡܘܪܡ ܠܗ ܠܫܦܝܠܘܬܐ ܕܓܢܣܢ ܡܘܣܠܝܐ، ܘܒܝܕ ܨܠܝܒܗ ܩܡ ܥܒܕ ܠܢ ܚܐܪ̈ܐ ܡܢ ܚܠܛܐ ܘܡܘܬܐ ܘܣܛܢܐ. ܡܫܝܚܐ ܒܘܬ ܚܘܒܗ ܕܠܟܣܠܢ ܫܩܠ ܠܗ ܡܢ ܓܒܢ ܚܫܐ ܘܨܠܝܒܐ، ܘܒܝܕ ܡܘܬܗ ܒܘܛܠ ܠܗ ܘܫܪܐ ܠܗ ܠܬܢܒܐ ܕܡܘܬܒܐ ܝܗܘܐ ܒܪܫܢ. ܦܪܩ ܒܝܕ ܨܠܝܒܘܟ ܠܣܓܕܢܘܟ ܡܢ ܟܠ ܡܓܠܛܢ̈ܐ. ܡܘܫܐ ܒܝܕ ܦܐܪܐ ܦܘܪܩ ܠܗ ܠܒܘܟܪܐ ܕܛܝܦܐ ܥܒܪܝܐ، ܘܡܫܝܚܐ ܦܘܪܩ ܠܗ ܠܟܠܗ ܥܠܡܐ ܒܕܒܚܬܐ ܕܦܓܪܗ. ܬܝܡܘܢ ܡܣܩܚ ܠܗ ܬܫܒܘܚܬܐ ܥܡ ܟܢܫܐ ܕܡܠܐܟ̈ܐ. ܚܘܕܪܐ، ܕܘܒܩܐ ܬܪܝܢܐ، ܫܒܬܐ ܪܒܬܐ، ܩܢܘܢܐ، ܦܬܐ ܕܬܩܟܕ. ܘܟܕ ܒܢܝ̈ܢܫܐ ܡܣܚܘܪܐ ܝܗܘܘ ܒܗܘ ܕܦܝܫܐ ܝܗܘܐ ܙܩܝܦܐ، ܘܟܐ ܚܫܒܝ ܗܘܘ ܠܗ ܙܒܘܢ، ܥܕܬܐ ܡܘܩܘܚ ܠܗ ܘܐܡܝܪܗ: ܐܠܘܟ ܚܝܠܐ ܘܫܘܒܚܐ ܘܒܘܪܟܬܐ، ܝܐ ܥܡܢܘܐܝܠ ܐܠܗܢ ܘܡܠܟܢ. ܘܐܝܡܢ ܕܡܣܚܘܪܐ ܝܗܘܘ ܒܝܗ ܘܒܐܡܪܐ: ܐܢ ܕܝܘܬ ܒܪܘܢܐ ܕܐܠܗܐ، ܨܠܝ ܡܢ ܨܠܝܒܐ ܘܦܪܩ ܓܢܘܟ. ܥܕܬܐ ܙܡܝܪܗ ܘܐܡܝܪܗ: ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ. ܥܕܬܐ ܟܐ ܡܘܕܝܐ ܕܩܕܝܫܘܬܐ ܕܡܫܝܚܐ ܠܝܬ ܠܗ ܩܝܣ، ܘܟܐ ܡܘܕܝܐ ܕܡܝܬ ܠܗ ܡܢ ܓܒܢ، ܡܢ ܒܘܫܝܘܬܐ ܕܚܘܒܗ ܕܠܟܣܠܢ. ܓܪܓ ܗܘܝܐ ܗܘܐ ܕܒܚܬܐ ܕܠܐ ܥܝܒܐ، ܩܕ ܫܩܠܐ ܗܘܐ ܥܝܒܐ ܕܟܠܗ ܒܢܫ̈ܐ. ܘܓܪܓ ܗܘܐ ܗܘܐ ܐܢܫܐ ܕܠܐ ܚܛܝܬܐ، ܩܕ ܒܡܘܬܗ ܦܪܩ ܗܘܐ ܠܟܠܝܗܝ ܡܢ ܚܛܝܬܐ. ܘܓܪܓ ܗܘ ܕܡܝܬ ܗܘܐ، ܗܘܝ ܗܘܘ ܕܠܐ ܩܝܣ، ܩܕ ܡܩܪܒ ܗܘܐ ܦܘܪܩܢܐ ܕܠܐ ܩܝܣ ܩܐ ܟܠܗ ܚܛܝ̈ܬܐ ܕܒܢܝ̈ܢܫܐ ܒܟܠܝܗܝ ܕܪ̈ܐ. ܒܘܬ ܕܐܗܐ ܡܓܘܫܡܢܗ ܩܢܘܡܐ ܬܪܝܢܐ، ܘܫܩܠ ܠܗ ܠܚܛܝ̈ܬܢ، ܘܡܝܬ ܠܗ ܡܢ ܓܒܐ ܕܟܠܢ، ܟܕ ܗܘ ܠܝܬ ܗܘܐ ܠܗ ܚܛܝܬܐ. ܐܠܗܐ ܕܒܪܐ ܠܗ ܠܟܝܢܢ ܐܢܫܝܐ، ܟܐ ܝܕܥ ܠܙܒܘܢܘܬܢ، ܐܝܢܐ ܒܪܢܫܐ ܠܐ ܝܕܥ ܠܓܢܗ. ܘܪܒܐ ܓܗ̈ܐ ܟܐ ܗܘܐ ܚܛܪܓܡ ܡܢ ܓܢܗ ܙܘܕܐ ܡܢ ܠܐܙܡ. ܡܪܢ ܟܐ ܝܕܥ ܗܘܐ ܕܬܠܡܝܕܗ ܛܢܢܐ ܫܡܥܘܢ ܕܒܬ ܣܪܒ ܠܗ ܬܠܬܐ ܓܗ̈ܐ. ܒܘܬ ܕܐܗܐ ܐܡܝܪܗ ܐܠܗ ܟܕ ܡܪܥܘܫܐ: ܗܐ ܣܛܢܐ ܒܥܐ ܠܗ ܕܣܪܕ ܠܘܟܘܢ ܐܝܟ ܕܠܚܛܐ، ܘܐܢܐ ܛܠܒ ܠܝ ܒܘܬ ܕܝܘܟ ܕܠܐ ܚܣܪܐ ܗܝܡܢܘܬܘܟ. ܠܘܩܐ 22، ܓܪܓܐ 31 ܠ32. ܐܝܢܐ ܫܡܥܘܢ ܚܛܪܓܡ ܝܗܘܐ ܡܢ ܓܢܗ، ܓܘܘܒ ܠܗ ܘܐܡܝܪܗ ܩܐ ܡܪܢ: ܡܪܝ، ܥܡܘܟ ܗܕܝܪܐ ܝܘܢ ܠܐܙܠܐ ܠܒܝܬ ܐܣܝܪ̈ܐ ܘܠܡܘܬܐ. ܐܡܝܪܗ ܡܪܢ: ܟܠܘܟܘܢ ܒܬ ܟܦܪܝܬܘܢ ܒܝܝ ܒܐܗܐ ܠܝܠܐ، ܣܒܒ ܟܬܝܒܐ ܝܠܗ: ܒܬ ܡܚܢ ܠܪܥܝܐ ܘܒܬ ܦܝܫܝ ܒܘܪܒܙ̈ܐ ܥܪܒܘ. ܡܪܩܘܣ 14، ܓܪܓܐ ܕ24. ܐܡܝܪܗ ܡܪܢ: ܟܠܘܟܘܢ. ܒܣ ܠܐܟܐ ܚܫܚܬܐ ܝܗܘܐ ܕܫܡܥܘܢ ܛܠܒ ܗܘܐ ܗܝܪܬܐ. ܚܫܚܬܐ ܝܗܘܐ ܕܪܦܐ ܗܘܐ ܓܢܗ ܩܡ ܐܩܠܬ̈ܐ ܕܡܪܢ ܘܐܡܪ ܗܘܐ: ܝܐ ܡܪܝܐ، ܡܩܘܝ ܘܚܝܠܢ ܠܙܒܘܢܘܬܝ، ܘܗܒܠ ܠܝ ܡܢ ܟܣܠܘܟ ܫܦܩܬ ܕܣܢܕܐ ܠܝ ܓܘ ܙܒܘܢܘܬܝ، ܩܕ ܠܐ ܣܪܒܢܘܟ. ܓܪܓ ܐܡܪ ܗܘܐ: ܐܢܐ ܗܡܘܢܐ ܝܘܢ ܕܐܢ ܫܦܩܬܘܟ ܫܒܩܐ ܠܝ، ܒܠܟܐ ܒܬ ܣܪܒܢܘܟ ܫܒܥܐ ܓܗ̈ܐ ܘܠܐ ܬܠܬܐ ܓܗ̈ܐ، ܐܦܢ ܕܟܐ ܡܚܒܢܘܟ. ܐܝܢܐ ܫܡܥܘܢ ܠܐ ܥܒܕ ܠܗ ܗܕܟܐ. ܚܛܪܓܡ ܝܗܘܐ ܡܢ ܓܢܗ ܕܒܬ ܟܠܝ ܗܘܐ ܠܩܘܠܗ. ܐܘܦ ܙܐ ܚܛܪܓܡ ܝܗܘܐ ܒܘܫ ܡܢ ܟܠܗ ܬܠܡܝ̈ܕܐ. ܒܘܬ ܕܐܗܐ ܐܡܝܪܗ ܩܐ ܡܪܢ: ܐܢ ܟܠܝܗܝ ܟܦܪܝ، ܐܠܐ ܠܐ ܐܢܐ. ܡܪܩܘܣ 14، ܓܪܓܐ ܕ29. ܘܗܘ ܡܢܕܝ ܒܘܫ ܡܥܓܒܢܐ، ܐܝܡܢ ܕܡܪܢ ܐܡܝܪܗ ܐܠܗ: ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܕܐܢܬ ܐܕܝܘܡ ܒܐܗܐ ܠܝܠܐ، ܡܢ ܩܕܡ ܕܩܪܐ ܩܪܘܝܐ ܬܪܬܝ ܓܗ̈ܐ، ܬܠܬܐ ܓܗ̈ܐ ܒܬ ܣܪܒܬ ܠܝ. ܐܡܝܪܗ ܫܡܥܘܢ: ܐܢ ܗܘܐ ܠܝ ܠܡܝܬܐ ܥܡܘܟ، ܠܐ ܣܪܒܢܘܟ. ܘܗܕܟܐ ܟܠܗ ܐܡܝܪܗܘܢ. ܡܪܩܘܣ 14، ܓܪܓܐ ܕ30، 31. ܫܡܥܘܢ ܟܐܦܐ ܒܚܫܒܐ ܝܗܘܐ ܕܠܐ ܣܪܒ ܠܡܫܝܚܐ. ܫܡܥܘܢ، ܗܘ ܕܐܡܝܪܗ ܐܠܗ ܡܪܝܐ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܣܒܒ ܒܣܪܐ ܘܕܡܐ ܠܐ ܓܠܐ ܠܗ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܫܡܥܘܢ، ܗܘ ܕܩܡ ܝܗܒܠ ܠܗ ܡܪܝܐ ܩܕܝܠܐ ܕܡܠܟܘܬܐ ܘܫܘܠܛܢܐ ܕܣܝܪܐ ܘܫܪܝܐ ܐܝܟ ܚܕ ܡܢ 12. ܫܡܥܘܢ، ܗܘ ܕܦܝܫܐ ܝܠܗ ܚܫܝܒܐ ܚܕ ܡܢ ܣܬܘܢ̈ܐ ܕܥܕܬܐ ܒܣܗܕܘܬܐ ܕܦܘܠܘܣ ܫܠܝܚܐ. ܓܠܛܝ̈ܐ 2، ܓܪܓܐ ܕ9. ܫܡܥܘܢ، ܕܝܗܘܐ ܒܘܫ ܡܠܝܐ ܩܝܪܬ ܩܐ ܡܪܝܐ. ܫܡܥܘܢ ܕܓܪܫ ܠܗ ܣܝܦܐ ܘܡܚܐ ܠܗ ܠܢܬܐ ܕܪܝܓܐ ܕܓܘܪܐ ܕܟܗܢ̈ܐ. ܐܗܐ ܫܡܥܘܢ ܣܪܒ ܠܗ ܠܡܫܝܚܐ. ܒܣ ܐܢ ܫܡܥܘܢ ܣܪܒ ܠܗ ܠܡܫܝܚܐ، ܟܡܐ ܐܚܢܢ ܓܪܓ ܡܡܟܟܚ ܓܢܬܢ ܘܡܩܘܚܚ ܥܡ ܕܘܝܕ ܢܒܝܐ ܘܐܡܪܚ: ܐܢ ܠܐ ܗܘܐ ܗܘܐ ܡܪܝܐ ܕܗܘܐ ܠܗ ܩܬܢ، ܚܝ̈ܐ ܒܬ ܒܠܥܝ ܗܘܘ ܠܢ. ܒܪܝܟܐ ܝܠܗ ܡܪܝܐ ܕܠܐ ܩܡ ܝܗܒܠ ܠܢ ܟܠܓܬܐ ܠܟܟ̈ܐ. ܡܙܡܘܪܐ ܕ124. ܡܪܢ ܝܫܘܥ ܡܫܝܚܐ ܒܝܕܥܝܐ ܝܗܘܐ ܕܗܡܙܡܬܐ ܕܐܡܝܪܐ ܠܗ ܫܡܥܘܢ ܕܐܢ ܗܘܝܐ ܕܡܝܬܢ ܥܡܘܟ، ܝܗܘܐ ܩܝܪܐ ܕܒܪܝܬܐ. ܒܘܬ ܕܐܗܐ ܐܡܝܪܗ ܐܠܗ ܡܪܝܐ: ܘܐܢܐ ܛܠܒ ܠܝ ܒܘܬ ܕܝܘܟ ܕܠܐ ܚܣܪܐ ܗܝܡܢܘܬܘܟ. ܫܡܥܘܢ ܒܣܒܪܐ ܝܗܘܐ ܥܠ ܚܝܠܗ. ܐܡܝܪܗ: ܘܒܬ ܡܬܒܢ ܓܢܝ ܡܢ ܓܒܘܟ. ܘܡܢܕܪܫ ܐܡܝܪܗ: ܐܢ ܟܠܗ ܟܦܪܝ، ܐܠܐ ܠܐ ܐܢܐ. ܐܝܟ ܕܐܢ ܒܘܫ ܡܢ ܟܠܗ ܟܐ ܡܚܒ ܗܘܐ ܠܡܪܢ. ܒܘܬ ܕܐܗܐ ܓܠܝܢܐ ܐܠܗܝܐ ܡܘܕܥ ܠܗ ܕܐܚܟܝ ܣܪܘܬܐ ܕܫܡܥܘܢ ܦܝܫܐ ܟܬܝܒܬܐ. ܐܡܝܪܗ ܡܪܢ: ܟܠܘܟܘܢ ܒܬ ܟܦܪܝܬܘܢ ܒܝܝ. ܘܡܢܕܪܫ ܐܡܝܪܗ: ܒܬ ܒܪܒܙܐ ܡܪܥܝܬܐ. ܘܒܘܬ ܣܛܢܐ ܐܡܝܪܗ: ܒܬ ܣܪܕ ܠܘܟܘܢ. ܒܣ ܠܐ ܐܚܟܝ ܫܡܥܘܢ ܥܒܝܪܗ ܓܘ ܓܘܪܒܐ، ܐܠܐ ܟܠܗ. ܐܝܢܐ ܐܚܟܝ ܣܪܘܬܐ ܕܫܡܥܘܢ ܦܝܫܠܗ ܟܬܝܒܬܐ، ܣܒܒ ܥܒܝܕ ܠܗ ܫܘܒܗܪܐ ܘܚܫܒ ܠܗ ܕܗܘ ܒܘܫ ܟܐ ܡܚܒ ܠܡܪܢ. ܘܒܘܬ ܕܐܗܐ ܡܪܢ ܩܡ ܡܢܚܣ ܠܗ ܡܢ ܒܬܪ ܩܝܡܬܐ ܘܐܡܝܪܗ ܐܠܗ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ ܙܘܕܐ ܡܢ ܕܐܢܝ؟ ܡܪܢ ܩܡ ܩܪܐ ܠܗ ܒܫܡܗ ܥܬܝܩܐ، ܫܡܥܘܢ ܒܪܘܢܐ ܕܝܘܢܐ. ܠܐܟܐ ܡܪܢ ܩܡ ܡܕܥܪܗ ܠܟܝܢܗ ܥܬܝܩܐ، ܨܝܕܐ ܕܢܘܢ̈ܐ ܘܠܐ ܨܝܕܐ ܕܒܢܝ̈ܢܫܐ. ܣܒܒ ܠܐ ܗܘܐ ܠܗ ܐܝܟ ܟܐܦܐ ܒܗܝ ܕܫܓܫ ܠܗ ܩܡ ܚܕܐ ܚܕܡܬܐ. ܐܝܢܐ ܩܐ ܡܪܢ ܩܡ ܡܕܥܪܗ ܠܕܪܓܐ ܫܠܝܚܝܐ، ܐܝܡܢ ܕܐܡܝܪܗ ܐܠܗ: ܡܪܥܝ ܠܘܢܝ ܘܡܪܥܝ ܠܥܪ̈ܒܝ. ܘܠܐ ܩܡ ܕܐܢ ܠܗ ܐܝܟ ܕܝܗܘܐ ܐܡܝܪܐ: ܡܢ ܕܣܪܒ ܠܝ ܩܡ ܒܢܝ̈ܢܫܐ، ܒܬ ܣܪܒܢ ܐܠܗ ܐܘܦ ܐܢܐ ܩܡ ܒܒܝ ܕܒܫܡܝܐ. ܡܪܢ ܫܒܝܩ ܠܗ ܕܫܡܥܘܢ ܕܣܪܒ ܠܗ، ܘܦܝܫܐ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܩܕ ܡܢܕܪܫ ܠܐ ܥܒܕ ܫܘܒܗܪܐ ܘܚܩܪ ܓܢܗ، ܐܝܟ ܕܝܗܘܐ ܐܡܝܪܐ: ܐܢ ܟܠܗ ܟܦܪܝ ܒܝܘܟ، ܐܠܐ ܠܐ ܐܢܐ. ܘܠܐܟܐ ܒܬ ܚܙܚ ܕܐܝܡܢ ܕܡܪܢ ܩܡ ܡܢܚܣ ܠܗ ܘܐܡܝܪܗ ܐܠܗ: ܕܟܐ ܡܚܒܬ ܠܝ ܙܘܕܐ ܡܢ ܟܠܝܗܝ؟ ܓܘܘܒ ܠܗ ܘܐܡܝܪܗ: ܐܢܬ ܟܐ ܝܕܥܬ ܝܐ ܡܪܝ، ܐܢܐ ܟܐ ܡܚܒܢܘܟ. ܘܠܐ ܐܡܝܪܗ ܙܘܕܐ ܡܢ ܟܠܗ، ܣܒܒ ܪܥܝܫܐ ܝܗܘܐ ܒܓܠܛܐ. ܘܐܝܡܢ ܕܡܛܐ ܠܗ ܥܕܢܐ ܕܩܒܠ ܗܘܐ ܟܠܝܠܐ ܕܣܗܕܘܬܐ، ܛܠܒ ܠܗ ܕܦܐܫ ܙܩܝܦܐ ܪܫܐ ܬܚܬܝܐ، ܘܗܕܟܐ ܩܘܡ ܠܗ، ܣܒܒ ܠܒܗ ܡܘܟܦܐ ܝܗܘܐ ܡܢ ܕܩܡ ܪܫܗ ܡܟܦ ܗܘܐ. ܘܐܝܟ ܕܐܢ ܒܐܡܪܐ ܝܗܘܐ ܩܐ ܡܪܝܐ: ܐܓܝ، ܐܢܐ ܪܒܐ ܝܘܢ ܒܢܟܦܐ ܡܢܘܟ ܘܡܢ ܐܚܘܢܘ̈ܬܝ، ܣܒܒ ܚܫܒ ܠܝ ܕܒܘܫ ܨܦܝܝ ܝܘܢ ܡܢ ܐܚܘܢܘ̈ܬܝ. ܒܘܬ ܕܐܗܐ ܐܡܝܪܝ: ܐܢ ܟܠܗ ܟܦܪܝ ܒܝܘܟ، ܐܠܐ ܠܐ ܐܢܐ. ܐܝܢܐ ܐܕܝܐ ܡܟܘܦܐ ܝܘܢ ܪܫܝ ܩܡܘܟ ܘܩܡ ܟܠܝܗܝ ܘܒܐܡܪܐ ܝܘܢ: ܐܢܐ ܠܐ ܝܘܢ ܚܫܝܚܐ. ܘܗܕܟܐ، ܐܝܡܢ ܕܐܠܗܐ ܒܘܣܡ ܠܗ ܠܗܘ ܣܩܛ ܕܝܬܝܒܐ ܗܘܐ ܟܣ ܬܪܥܐ ܕܗܝܟܠܐ، ܕܦܐܫ ܗܘܐ ܩܪܝܐ ܫܦܝܪܐ ܥܠ ܐܝܕܬ̈ܐ ܕܫܡܥܘܢ، ܩܡ ܚܕܪܝ ܠܗ ܐܢܫ̈ܐ ܟܕ ܡܥܓܘܒܐ. ܐܡܪ ܐܠܝܗܝ ܘܥܡܗ ܝܘܚܢܢ: ܩܡܘܕܝ ܥܓܘܒܐ ܝܬܘܢ ܒܐܗܐ؟ ܝܢ ܒܝܢ ܩܡܘܕܝ ܒܚܝܪܐ ܝܬܘܢ؟ ܐܝܟ ܕܒܚܝܠܐ ܝܢ ܒܟܫܝܛܘܬܐ ܕܓܢܢ ܥܒܕ ܠܢ ܐܗܐ ܕܚܕܪ؟ ܘܒܚܪܬܐ ܡܘܕܥܝ ܠܗ ܒܘܬ ܝܫܘܥ ܘܐܡܝܪܗ، ܘܒܗܝܡܢܘܬܐ ܕܫܡܗ، ܫܡܗ ܡܘܩܘܐ ܠܗ ܘܝܗܒܠ ܠܗ ܐܠܗ ܐܗܐ ܒܣܡܬܐ. ܦܪܟܣܝܣ، ܩܦܠܐܘܢ 3، ܓܪܓܐ 12 ܠ16. ܗܕܟܐ ܡܪܢ ܥܒܝܪܗ ܓܘ ܕܐܗܐ ܡܥܨܪܬܐ ܒܢܦܫܗ، ܩܘܒܠ ܠܗ ܙܠܘܡܝܐ ܕܒܝܫ̈ܐ ܘܙܒܘܢܘܬܐ ܕܕܟܝ̈ܐ، ܡܩܘܘܝܐ ܠܬܠܡܝܕ̈ܗ، ܩܘܒܠ ܠܗ ܠܣܪܒܬܝܗܝ ܘܙܕܘܥܬܝܗܝ ܘܥܪܩܬܝܗܝ، ܩܘܒܠ ܠܗ ܟܠܗ ܐܗܐ، ܘܠܐ ܫܒܝܩܐ ܝܠܗ ܒܢܘܫܗ. ܒܓܪܝܐ ܕܡܐ ܕܡܪܢ، ܚܒܛܚ ܠܗ ܒܕܡܥ̈ܐ ܕܥܝܢ̈ܐ، ܝܐ ܟܪ̈ܣܛܝܢܐ ܬܝܡܘܢ ܓܡܝܥܡܘܢ، ܗܩܝܓܘܢ ܓܪܐ ܫܡܥܡܘܢ، ܗܪ ܩܐ ܒܘܬ ܓܢܗ̈ܢ ܘܚܛܝܬ̈ܐ، ܓܢܓܘܪܐ ܝܠܗ ܦܪܘܩܐ، ܚܒܛܚ ܓܢܢ ܓܘ ܓܢܓܪܘܗ، ܥܓܙܚ ܒܘܬ ܚܛܪܘܗ. ܓܘ ܚܕܐ ܓܢܬܐ ܒܢܘܫܗ ܢܦܝܠܬܐ، ܒܪܝܟܐ ܨܠܘܝܐ ܨܠܘܬܐ، ܒܒܝ ܣܘܓܘܠܢ ܟܐ ܛܪܣܐ، ܕܥܒܪ ܡܢܝ ܟܣܐ. ܒܒܝ ܗܘܝܐ ܡܟܪܙܝܘܟ، ܕܐܟܝ ܟܐ ܒܣܡܐ ܩܬܘܟ، ܘܡܚܬܝܐ ܠܐܪܥܐ ܢܦܝܠܐ، ܕܥܬܐ ܒܕܡܘܗ ܓܒܝܠܐ. ܝܗܘܕܐ ܟܕ ܕܣܬܘ ܓܡܝܥܬܐ، ܝܢܐ ܒܢܣܒܬ ܕܘܙܘܬܐ، ܚܦܩ ܠܗ ܦܢܕܐ ܘܩܡ ܢܫܩ ܠܗ، ܒܕܫܡܢܘܗ ܣܘܦܝ ܠܗ. ܝܗܘܕܐ ܚܐܢ ܘܚܛܝܐ، ܟܕ ܡܚܠܘܛܐ ܗܘܐ ܒܥܝܐ، ܕܗܘ ܦܘܡܗ ܚܙܝܢܐ ܕܦܬܐ، ܣܘܦܝ ܠܗ ܒܚܕ ܢܫܩܬܐ. ܝܫܘܥ ܡܣܘܦܝ ܠܗܘܢ ܒܕܐܗܐ ܕܣܬܐ، ܠܒܗ ܦܪܙ ܠܗ ܟܦܘܪܬܐ، ܥܠ ܕܗܝ ܣܓܕܝ ܠܗ ܓܘܪܐ ܘܙܥܘܪܐ. ܒܓܪܝܐ ܕܡܐ ܕܡܪܢ، ܚܒܛܚ ܠܗ ܒܕܡܥܐ ܕܥܝܢܐ، ܝܐ ܟܪܣܛܝܢ̈ܐ ܬܡܘܢ ܓܡܝܥܡܘܢ، ܗܩܝܓܘܢ ܓܪܐ ܫܡܥܡܘܢ، ܗܪ ܩܐ ܒܘܬ ܓܢܗ̈ܢ ܘܚܛܝܬ̈ܐ، ܓܢܓܘܪܐ ܝܠܗ ܦܪܘܩܐ، ܚܒܛܚ ܓܢܢ ܓܘ ܓܢܓܪܘ، ܥܓܙܚ ܒܘܬ ܚܛܪܘ. ܓܘ ܕܐܗܐ ܝܘܡܐ ܕܥܪܘܒܬܐ ܕܚܫܐ ܒܬ ܚܙܚ: ܚܕ، ܚܘܒܐ ܕܐܠܗܐ ܘܦܘܪܩܢܗ ܓܢܒܪܐ. ܬܪܝ، ܒܝܫܘܬܐ ܕܒܢܝ̈ܢܫܐ ܘܣܪܒܬܝܗܝ ܠܡܪܝܐ ܐܠܗܐ ܓܘ ܕܐܗܐ ܝܘܡܐ. ܝܗܘܐ ܓܘ ܥܘܡܩܐ ܕܚܘܒܗ ܘܪ̈ܚܡܗ ܡܩܪܘܒܐ ܩܐ ܒܪܢܫܘܬܐ ܦܘܪܩܢܐ ܐܠܗܝܐ ܡܥܓܒܢܐ. ܦܘܚܠܐ ܟܡܝܠ ܩܐ ܟܠ ܡܢܕܝ ܕܡܘܩܪܒ ܠܗ ܒܪܢܫܘܬܐ ܡܢ ܚܛܝܬܐ ܘܓܢܗܐ ܘܟܦܠܘܬܐ. ܘܫܒܩܬܐ ܟܡܝܠ ܒܘܬ ܠܐ ܡܨܝܬܬܐ ܘܫܡܛܬܐ ܕܦܘܩܕܢ̈ܐ. ܐܘܦ ܙܐ ܡܦܘܚܠ ܠܗ ܠܨܠܘܢܗ ܘܝܗܒ ܠܗ ܩܘܠܐ ܕܦܪܕܝܣܐ ܩܐ ܓܠܠܝ ܕܡܢ ܝܡܝܢܐ. ܐܦܢ ܕܐܝܬ ܗܘܐ ܚܕܘܬܐ ܓܘ ܫܡܝܐ ܒܘܬ ܦܘܪܩܢܐ ܕܡܘܩܪܒ ܠܗ ܡܪܝܐ ܩܐ ܓܢܣܐ ܕܒܢܝ̈ܢܫܐ، ܗܪ ܒܗܝ ܥܕܢܐ ܐܝܬ ܗܘܐ ܚܫܟܐ ܥܠ ܦܬܐ ܕܟܠܗ ܐܪܥܐ. ܚܢܦܘܬܐ ܦܪܝܣܬܐ ܝܗܘܐ ܥܠ ܦܬܐ ܕܟܠܗ ܐܪܥܐ. ܒܣ ܡܘܕܝ ܒܘܬ ܝܗܘܕܝ̈ܐ، ܐܢܝ ܕܦܝܫ ܠܗܘܢ ܨܘܦܝܐ ܐܠܝܗܝ ܗܡܙܡܢ̈ܐ ܕܐܠܗܐ ܘܩܘܠܗ؟ ܡܘܕܝ ܒܘܬ ܡܕܝܢܬܐ ܩܕܝܫܬܐ ܕܣܓܕܐ ܗܘܐ ܠܡܪܝܐ؟ ܡܘܕܝ ܒܘܬ ܗܝܟܠܗ ܩܕܝܫܐ ܕܓܘܗ ܟܐ ܦܝܫܝ ܗܘܘ ܡܘܩܪܒܐ ܕܒܚ̈ܐ ܘܩܘܪܒܢ̈ܐ ܘܨܠܘܬ̈ܐ ܘܡܙܡܘܪ̈ܐ ܘܬܫܒܘܚܝܬ̈ܐ؟ ܡܘܕܝ ܒܘܬ ܕܐܗܐ ܛܝܦܐ ܕܟܐ ܫܬܒܗܪ ܗܘܐ ܕܝܢܐ ܒܢܘܢ̈ܐ ܕܐܒܪܗܡ، ܘܕܝܗܝ ܝܠܗ ܥܒܕܬܐ ܕܒܢܘܢ̈ܐ ܘܬܫܒܘܚܬܐ ܘܕܝܬܝܩܐ ܘܝܗܒܠܬܐ ܕܢܡܘܣܐ ܘܚܠܡܬ ܘܩܘܠܐ، ܘܕܝܗܝ ܐܒܗ̈ܬܐ، ܘܡܢܝܗܝ ܡܫܝܚܐ ܒܒܣܪܐ؟ ܡܦܫܡܢܬܐ ܝܠܗ ܕܐܘܪܫܠܡ ܓܘ ܟܠܗ ܗܝ ܫܒܬܐ ܗܘܝܬܐ ܝܗܘܐ ܩܢܛܪܘܢ ܕܕܘܓܠܐ. ܟܠܗ ܟܝܢܗ ܡܪܝܘܙܐ ܝܗܘܐ ܩܐ ܚܕ ܓܘܢܚܐ ܕܠܝܬ ܗܘܝܐ ܐܝܟ ܕܝܗ ܓܘ ܟܠܗ ܬܫܥܝܬܐ ܕܒܪܝܬܐ. ܡܪܝܘܙܐ ܝܗܘܘ ܠܩܛܠܐ ܦܪܘܩܐ ܓܢܒܪܐ، ܗܘ ܕܐܬܐ ܠܗ ܒܘܬ ܚܛܪ ܕܦܘܪܩܢܗ. ܒܛܥܝܐ ܝܗܘܘ ܒܬܪ ܗܓܬܐ ܕܒܝܗ ܕܒܩܝ ܗܘܘ ܠܗܘ ܩܕܝܫܐ، ܕܐܚܟܝ ܗܘ ܠܝܬ ܗܘܐ ܠܗ ܚܛܝܬܐ. ܡܩܘܘܚܐ ܝܗܘܘ ܕܪܩܘܒܠ ܗܘ ܠܒܐ ܡܪܚܡܢܐ ܕܡܘܚܒ ܠܗ ܠܟܠ. ܓܪܘܒܐ ܒܟܠܗ ܕܚܝܠܗ ܕܦܪܩܝ ܡܢ ܡܠܦܢܐ ܛܒܐ، ܕܓܡܥ ܠܗ ܠܟܠܝܗܝ ܠܚܕܪ̈ܘܢܗ. ܗܕܟܐ ܪܥܝܐ ܕܩܛܠܐ ܘܣܗܕܘܬܐ ܕܒܘܚܬܢ ܘܒܚܠܢܘܬܐ ܘܙܠܘܡܝܐ ܥܒܝܪܗܘܢ ܓܘ ܟܗܢܘܬܐ ܕܝܗܘܕܝ̈ܐ ܓܘ ܕܗܝ ܫܒܬܐ. ܘܟܢܘܫܝܐ ܕܣܢܗܕܪܝܡ ܘܕܒܚܒܫܐ ܝܗܘܐ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܘܦܪ̈ܨܘܦܐ ܝܕܝܥ̈ܐ ܕܝܗܘܕܝ̈ܐ، ܐܗܐ ܟܢܘܫܝܐ ܓܡܥ ܠܗ ܒܠܝܠܐ ܕܪܩܘܒܠ ܕܢܡܘܣܐ، ܘܗܕܡ̈ܘܗܝ ܒܛܥܝܐ ܒܬܪ ܣܗܕ̈ܐ ܕܘܓܠܐ ܩܕ ܝܗܒܝ ܣܗܕܘܬܐ ܕܪܩܘܒܠ ܕܡܫܝܚܐ. ܗܕܟܐ ܣܗܕܘܝܬܝܗܝ ܘܗܡܙܡܝܬܝܗܝ ܠܐ ܕܒܩ ܠܗܘܢ ܡܚܕܕܐ. ܐܘܪܫܠܡ ܡܕܝܢܬܐ ܩܕܝܫܬܐ، ܐܘܪܫܠܡ ܡܕܝܢܬܐ ܕܡܠܟܐ ܙܪܒܢܐ، ܠܐ ܗܘܐ ܠܗ ܩܬܗ ܡܚܕܝܢܬܐ، ܐܠܐ ܒܟܐ ܠܗ ܥܠܘܗ ܘܐܡܝܪܗ: ܐܘܪܫܠܡ، ܐܘܪܫܠܡ، ܩܛܠܢܬܐ ܕܢܒܝ̈ܐ ܘܪܓܡܢܬܐ ܕܐܢܝ ܕܝܢܐ ܫܘܕܪ̈ܐ ܠܟܣܠܘܗ، ܟܡܐ ܓܗ̈ܐ ܒܣܡ ܠܗ ܠܝ ܓܡܥܢ ܒܢܘܢܟܝ، ܐܝܟ ܕܓܡܥܐ ܟܬܝܬܐ ܙܥܝܘܗ ܬܚܘܬ ܓܘܠܦܢܘܗ، ܘܠܐ ܒܣܡ ܠܗ ܠܘܟܘܢ. ܗܐ ܦܝܫܐ ܝܠܗ ܫܒܝܩܐ ܐܠܘܟܘܢ ܒܝܬܘܟܘܢ ܚܪܒܐ. ܡܬܝ 23، ܓܪܓܐ 37 ܠ38. ܗܝܟܠܐ ܩܕܝܫܐ ܒܗܝ ܥܕܢܐ ܗܘܐ ܠܗ ܩܢܛܪܘܢ ܕܘܓܠܐ، ܘܬܘܠܩ ܠܗ ܠܩܕܝܫܘܬܗ. ܘܡܪܢ ܒܥܐ ܠܗ ܕܕܟܝ ܗܘܐ ܠܗ ܒܝܘܡܐ ܕܚܕܒܫܒܐ ܕܐܘܫܥܢ̈ܐ، ܐܝܢܐ ܓܘܪ̈ܢܐ ܕܝܗܘܕܝ̈ܐ ܠܐ ܒܥܐ ܠܗܘܢ. ܡܢ ܝܘܡܐ ܕܚܕܒܫܒܐ ܡܫܘܪܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܕܝܗܘܕܝ̈ܐ ܠܬܓܒܘܪܐ ܩܐ ܕܒܩܐ. ܘܡܢ ܕܗܝ ܥܕܢܐ ܕܡܘܩܘܚ ܠܗ ܒܚܠܢܘܬܐ ܟܘܡܬܐ ܕܓܘ ܠܒܘ̈ܬܝܗܝ، ܘܒܐܡܪܐ: ܒܚܙܝܐ ܝܬܘܢ ܕܠܐ ܝܬܘܢ ܡܙܝܘܕܐ ܡܢܕܝ، ܗܐ ܟܠܗ ܥܠܡܐ ܙܝܠ ܠܗ ܒܬܪܗ. ܝܘܚܢܢ 12 ܓܪܓܐ ܕ19. ܘܡܨܐ ܠܗܘܢ ܠܥܠܕܘܝܐ ܠܚܕ ܡܢ 12 ܬܠܡܝ̈ܕܐ ܕܡܪܢ، ܗܘ ܕܝܗܘܐ ܝܕܝܥܐ ܓܘ ܟܠܗ ܬܠܡܝ̈ܕܐ، ܣܒܒ ܨܢܕܘܩܐ ܕܥܘܕܪܢܐ ܓܘ ܐܝܕܗ ܟܐ ܗܘܝ ܗܘܐ، ܝܢ ܓܘ ܠܒܗ. ܝܗܘܐ ܚܕ ܡܢ ܕܐܢܝ ܕܓܘܒܝܐ ܠܗ ܡܪܢ ܕܗܘܝ ܗܘܘ ܕܝܗ. ܐܝܢܐ ܣܪܒ ܠܗ ܠܪܒܝܗ ܘܡܠܦܢܗ، ܘܩܡ ܙܒܢ ܠܗ ܒ30 ܙܘܙ̈ܐ ܕܣܐܡܐ ܒܛܝܡܐ ܕܪܝܓܐ. ܘܠܐ ܢܟܦ ܠܗ. ܡܒܬܪ ܗܕܐ ܬܝܒ ܠܗ ܥܡܗ ܥܠ ܣܘܦܪܐ ܘܛܡܫ ܠܗ ܠܣܦܗ ܗܪ ܓܘ ܡܐܢ̈ܐ، ܩܕ ܦܝܫܐ ܬܘܡܡܬܐ ܒܝܗ ܗܡܙܡܢ ܕܟܬܒܐ: ܐܟܠܢܐ ܕܠܚܡܝ ܡܘܪܡ ܠܗ ܥܠܝ ܥܩܒܐ. ܡܙܡܘܪܐ ܕ41 ܓܪܓܐ ܕ9. ܡܬܩܒܠܢܬܐ ܝܠܗ ܕܒܥܠܕܒܒ̈ܐ ܕܡܪܝܐ ܩܝܡܝ ܠܕܪܩܘܒܠܗ. ܐܝܢܐ ܡܡܪܥܢܬܐ ܝܠܗ ܕܐܗܐ ܬܠܡܝܕܐ ܩܡ ܙܒܢ ܠܗ ܒܡܢܫܘܩܬܐ. ܒܘܬ ܕܐܗܐ، ܒܝܘܡܐ ܕܥܪܘܒܬܐ ܕܚܫܐ، ܟܪ̈ܣܛܝܢܐ ܠܐ ܢܫܩܝ ܠܚܕܕܐ. ܘܐܘܦ ܙܐ ܒܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ، ܡܢ ܟܠ ܫܒܬܐ ܒܢܘܢ̈ܐ ܕܥܕܬܐ ܠܐ ܐܟܠܝ ܠܒܣܪܐ. ܒܐܪܒܥܒܫܒܐ، ܡܢ ܣܒܒ ܥܒܝܕ ܠܗܘܢ ܝܗܘܕܝ̈ܐ ܪܐܝ ܩܐ ܕܒܩܐ. ܘܒܥܪܘܒܬܐ، ܡܢ ܣܒܒ ܓܘܢܓܪ ܠܗܘܢ، ܡܚܝ ܠܗܘܢ ܥܠ ܙܩܝܦܐ ܘܡܝܬ ܠܗ. ܝܗܘܕܝ̈ܐ، ܐܢܝ ܕܟܠܗ ܣܒܪܝܗܝ ܝܗܘܐ ܠܦܪܩܐ ܡܢ ܫܘܠܛܢܐ ܕܪ̈ܗܘܡܝܐ، ܘܐܢܝ ܕܒܝܘܡܐ ܕܚܕܒܫܒܐ ܕܐܘܫܥܢ̈ܐ ܡܘܩܘܚ ܠܗܘܢ ܕܝܫܘܥ ܡܠܟܐ ܝܠܗ، ܩܕ ܦܪܩ ܗܘܐ ܠܗܘܢ ܡܢ ܫܘܠܛܢܐ ܕܩܝܣܪ. ܓܘ ܕܐܗܐ ܝܘܡܐ ܕܥܪܘܒܬܐ ܕܚܫܐ، ܫܘܪܐ ܠܗܘܢ ܒܚܩܪܐ ܒܩܝܣܪ، ܘܒܥܒܕܐ ܡܪܐ ܓܢܗܐ ܠܡܫܝܚܐ ܕܒܩܝܡܐ ܝܠܗ ܕܪܩܘܒܠ ܩܝܣܪ. ܘܚܫ ܠܗܘܢ ܟܣ ܦܝܠܛܘܣ ܪܗܘܡܝܐ ܩܕ ܦܪܩ ܠܗܘܢ ܡܢ ܡܫܝܚܐ. ܐܝܡܢ ܕܐܡܝܪܗ ܐܠܝܗܝ ܦܝܠܛܘܣ: ܙܩܦܢ ܠܡܠܟܘܟܘܢ، ܓܘܘܒ ܠܗܘܢ ܐܡܝܪܗܘܢ ܐܠܗ: ܠܝܬ ܠܢ ܡܠܟܐ ܫܒܘܩ ܡܢ ܩܝܣܪ. ܟܡܐ ܦܝܫ ܠܗܘܢ ܚܙܝܐ ܒܗܝ ܥܕܢܐ ܡܘܣܠܝ̈ܐ ܘܕܘܓܠܢ̈ܐ ܩܐ ܚܛܪ ܕܦܪܩܝ ܗܘܘ ܡܢ ܝܫܘܥ ܦܪܘܩܐ. ܩܡ ܚܕܟܡܐ ܝܘܡܢ̈ܐ ܡܩܘܘܚܐ ܝܗܘܘ ܕܡܠܟܐ ܝܠܗ. ܘܒܘܫ ܙܘܕܐ ܟܪܒ ܠܗܘܢ ܕܠܐ ܦܝܫܐ ܗܘܐ ܟܬܝܒܬܐ ܒܪܫ ܨܠܝܒܗ ܡܠܟܐ ܕܝܗܘܕܝ̈ܐ. ܟܕ ܒܚܩܪܐ ܒܩܝܣܪ، ܗܘ ܕܩܡ ܡܣܠܝ ܠܗܘܢ ܘܦܪܦܘܠܐ ܒܗܘ ܕܚܒܛ ܠܗ ܕܡܗ ܒܕܒܚܗ. ܠܐ ܝܗܘܐ ܐܚܟܝ ܝܗܘܕܐ ܡܨܦܝܢܐ ܕܡܪܢ، ܐܠܐ ܐܘܦ ܐܢܝ ܕܡܘܩܘܚ ܠܗܘܢ، ܟܕ ܒܐܡܪܐ: ܨܠܘܠܗ، ܨܠܘܠܗ، ܕܡܗ ܥܠܢ ܘܥܠ ܒܢܘܢܢ. ܐܢܝ ܕܡܫܝܚܐ ܒܘܣܡ ܠܗ ܠܡܪ̈ܥܐ، ܘܦܘܠܛ ܠܗ ܠܣܛܢ̈ܐ ܡܢ ܚܕܟܡܐ ܡܢܝܗܝ، ܘܡܘܣܒܥ ܠܗ ܠܟܦܝܢ̈ܐ، ܥܒܕ ܠܗ ܥܡܝܗܝ ܢܝܫܢܩ̈ܐ، ܡܘܢܫܝ ܠܗܘܢ ܟܠܗ ܛܒܬ̈ܐ، ܘܛܠܒ ܠܗܘܢ ܡܢ ܓܒܗ ܓܠܠܝ ܩܛܘܠܐ ܒܪܐܒܐ. ܘܠܐ ܐܚܟܝ ܕܘܓܠ ܠܗܘܢ ܩܕ ܡܕܒܩܝ ܗܘܘ ܠܗ، ܐܝܢܐ ܡܘܣܠܝ ܠܗܘܢ ܘܡܘܣܚܪ ܠܗܘܢ ܒܝܗ، ܡܚܝ ܠܗܘܢ ܘܥܪܩ ܠܗܘܢ ܓܘ ܦܬܗ. ܟܐ ܡܚܝ ܗܘܘ ܠܗ ܘܐܡܪܝ ܗܘܘ: ܢܒܝ ܠܢ ܡܫܝܚܐ، ܡܢܝ ܩܡ ܡܚܝ ܠܘܟ؟ ܟܠܗ ܐܗܐ ܕܪܩܘܒܠ ܡܫܝܚܐ ܡܟܝܟܐ ܘܒܣܝܡܐ، ܕܒܘܬ ܕܝܗ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܠܐ ܡܩܪܨ، ܠܐ ܡܩܘܚ، ܘܐܢܫܐ ܩܠܗ ܠܐ ܫܡܥ ܠܗ ܒܥܠܘܠܗ. ܙܠܐ ܛܒܝܚܐ ܠܐ ܬܒܪ، ܘܫܪܓܐ ܕܛܦܛܦܐ ܠܐ ܡܟܡܥ. ܐܫܥܝܐ ܩܦܠܐܘܢ 42 ܓܪܓܐ 3. ܒܫܪܝܪܘܬܐ، ܟܡܐ ܒܝܫܘܬܐ ܡܘܚܙܐ ܠܗ ܒܪܢܫܘܬܐ ܒܗܘ ܝܘܡܐ ܕܥܪܘܒܬܐ ܕܚܫܐ. ܒܣ ܡܘܕܝ ܒܘܬ ܬܠܡܝ̈ܕܗ؟ ܡܠܝܢܬܐ ܝܠܗ ܕܦܝܫܠܗ ܬܘܡܡܐ ܒܝܗܝ ܡܢܕܝ ܕܐܡܝܪܐ ܝܗܘܐ: ܗܐ ܒܐܬܝܐ ܝܠܗ ܣܥܬ ܘܐܬܐ ܠܗ، ܒܬ ܦܝܫܝܬܘܢ ܒܘܪܒܙܐ ܐܢܫܐ ܠܕܘܟܬܗ، ܘܒܬ ܫܒܩܝܬܘܢ ܠܝ ܒܢܘܫܝ. ܡܢܝ ܟܐ ܚܫܒ ܗܘܐ ܕܐܘܦ ܐܢܝ 11 ܒܬ ܫܒܩܝ ܗܘܘ ܠܗ ܒܢܘܫܗ؟ ܐܝܢܐ ܐܗܐ ܩܘܡ ܠܗ ܓܘ ܓܢܬܐ ܕܓܕܣܝܡܢ، ܩܡ ܫܒܩܝ ܠܗ ܐܘܦ ܐܢܝ ܬܠܬܐ ܬܠܡܝ̈ܕܐ ܕܒܕܐܝܡܘܬܐ ܟܐ ܗܘܝ ܗܘܘ ܥܡܗ، ܫܡܥܘܢ، ܝܥܩܘܒ، ܝܘܚܢܢ. ܐܢܝ ܕܐܡܝܪܗ ܐܠܝܗܝ: ܥܪܩܘܢ ܠܐܟܐ، ܥܒܘܕܘܢ ܫܗܪܬܐ ܥܡܝ. ܕܡܟ ܠܗܘܢ ܘܩܡ ܫܒܩܝ ܠܗ. ܐܦܢ ܕܡܘܢܚܣܝ ܠܗ ܘܐܡܝܪܗ ܐܠܝܗܝ: ܠܐ ܡܨܝ ܠܘܟܘܢ ܚܕܐ ܣܥܬ ܥܒܕܝܬܘܢ ܫܗܪܬܐ ܥܡܝ؟ ܐܘܦ ܓܘ ܕܗܝ ܣܥܬ ܡܙܕܝܢܬܐ ܥܝܢܝܗܝ ܝܘܩܪܢܐ ܝܗܘܘ. ܘܐܝܡܢ ܕܕܒܩ ܠܗܘܢ ܠܡܫܝܚܐ، ܒܐܡܪܐ ܝܠܗ ܟܬܒܐ، ܗܝܓܗ ܟܠܝܗܝ ܬܠܡܝ̈ܕܐ ܫܒܝܩ ܠܗܘܢ ܐܠܗ ܘܥܪܩ ܠܗܘܢ. ܡܪܢ ܠܐ ܟܪܒ ܠܗ ܕܬܠܡܝ̈ܕܗ ܩܡ ܫܒܩܝ ܠܗ ܘܥܪܩ ܠܗܘܢ. ܗܘ ܒܥܐ ܗܘܐ ܕܥܪܩܝ ܗܘܘ ܩܐ ܢܛܪܐ ܓܢܬܝܗܝ، ܕܠܐ ܡܛܐ ܗܘܐ ܠܗܘܢ ܚܘܙܕܓܐ ܒܣܒܒܗ. ܫܒܘܩ ܥܒܕܝ ܒܝܗ ܟܠ ܡܢܕܝ ܕܒܥܝ، ܐܝܢܐ ܬܠܡܝ̈ܕܗ ܦܝܫܝ ܢܛܝܪ̈ܐ ܣܠܡܬ. ܒܘܬ ܕܐܗܐ ܐܡܝܪܗ ܩܐ ܣܪ̈ܒܙܐ ܕܐܬܝܐ ܗܘܘ ܠܕܒܩܗ: ܐܢܐ ܝܘܢ، ܐܢ ܒܥܝܬܘܢ ܠܝ، ܫܒܘܩܘܢ ܐܢܝ ܕܐܙܠܝ. ܕܦܐܫ ܬܘܡܡܐ ܡܢܕܝ ܕܐܡܝܪܐ ܗܘܐ: ܐܢܝ ܕܝܗܒܠ ܠܘܟ ܐܠܝ، ܠܐ ܛܠܩ ܠܗ ܡܢܝܗܝ ܐܘܦ ܚܕ، ܐܠܐ ܒܪܘܢܐ ܕܐܒܕܢܐ. ܝܘܚܢܢ 17 ܓܪܓܐ 12. ܘܐܝܡܢ ܕܟܠܐ ܠܗ ܡܫܝܚܐ ܓܘ ܕܝܘܢ، ܠܐ ܟܠܐ ܠܗ ܥܡܗ ܐܘܦ ܚܕ ܦܪܨܘܦܐ، ܠܐ ܩܡ ܗܝܪܗ ܐܘܦ ܚܕ، ܕܐܟܝ ܕܗܘ ܦܘܪܩ ܠܗ ܠܪܒܐ. ܠܐ ܡܨܐ ܠܗ ܐܘܦ ܚܕ ܕܐܡܪ ܗܘܐ ܫܪܪܐ ܒܘܬ ܕܝܗ. ܠܐ ܡܨܐ ܠܗ ܐܘܦ ܚܕ ܕܓܠܝ ܗܘܐ ܠܦܢܕܐ ܕܣܗܕ̈ܐ ܕܕܘܓܠܐ. ܡܪܢ ܩܒܠ ܠܗ ܥܠ ܓܢܗ ܐܗܐ ܙܠܘܡܝܐ، ܠܐ ܦܘܪܩ ܠܗ ܠܓܢܗ، ܣܒܒ ܒܬܟܪܐ ܝܗܘܐ ܠܢܒܝܘܬܐ ܕܐܫܥܝܐ ܢܒܝܐ ܕܒܐܡܪܐ ܝܗܘܐ: ܡܥܨܪܬܐ ܡܪܓܫ ܠܝ ܒܢܘܫܝ، ܘܡܢ ܛܝܦ̈ܐ ܠܝܬ ܗܘܐ ܐܢܫܐ ܥܡܝ. ܐܫܥܝܐ 63 ܓܪܓܐ 3. ܬܠܡܝ̈ܕܐ ܠܐ ܐܚܟܝ ܩܡ ܫܒܩܝ ܠܗ، ܦܝܫܠܗ ܐܡܝܪܬܐ ܕܟܠܘܟܘܢ ܒܬ ܟܦܪܝܬܘܢ ܒܝܝ ܒܐܗܐ ܠܝܠܐ. ܟܡܐ ܡܡܪܥܢܬܐ ܝܠܗ ܩܐ ܠܒܐ ܡܠܝܐ ܡܢ ܚܘܒܐ ܕܟܦܪܝ ܒܝܗ ܡܘܚܒ̈ܗ. ܟܠܝܗܝ ܡܘܚܒ̈ܗ. ܘܦܐܫ ܕܘܪܒܢܐ ܓܘ ܒܝܬܐ ܕܡܚܒܢܗ. ܙܟܪܝܐ 13 ܓܪܓܐ ܕ6. ܐܝܢܐ ܡܪܢ ܡܣܘܒܪܗ ܕܫܡܥܘܢ ܩܡ ܣܪܒ ܠܗ ܬܠܬ ܓܗ̈ܐ ܓܘ ܚܕܐ ܠܝܠܐ ܘܩܡ ܚܕܡܬܐ. ܣܪܒ ܠܗ ܘܓܕܦ ܠܗ ܘܐܡܝܪܗ: ܠܐ ܝܕܥܢ ܠܗ ܐܗܐ ܓܘܪܐ. ܗܠ ܕܐܗܐ ܐܗܘܠ ܡܦܫܡܢܬܐ ܡܛܐ ܠܗ ܒܪܢܫܘܬܐ ܒܝܘܡܐ ܕܥܪܘܒܬܐ ܕܚܫܐ. ܒܥܠܕܒܒ̈ܐ ܥܒܕ ܠܗܘܢ ܪܐܝ ܘܣܘܦܝ ܠܗܘܢ ܠܡܘܬܐ. ܘܡܘܚܒ̈ܐ ܙܕܥ ܠܗܘܢ ܘܫܒܝܩ ܠܗܘܢ ܒܢܘܫܗ ܘܥܪܩ ܠܗܘܢ. ܘܟܠܐ ܠܗ ܡܫܝܚܐ ܒܢܘܫܗ ܩܒܘܠܐ ܠܘܡܐ ܘܡܣܚܪܬܐ ܘܓܘܢܓܪܐ. ܘܥܡ ܟܠ ܕܐܗܐ، ܡܪܚܘܡܐ ܥܠܝܗܝ ܘܒܐܡܪܐ ܩܐ ܐܠܗܐ ܒܒܐ: ܝܐ ܒܒܐ، ܡܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܡܪܢ ܝܫܘܥ ܡܫܝܚܐ ܝܗܘܐ ܒܗܪܐ ܝܚܝܕܝܐ ܓܘ ܦܠܓܐ ܕܗܘ ܚܫܟܐ ܕܒܪܢܫܘܬܐ. ܘܐܡܝܪܗ ܐܠܝܗܝ: ܐܗܐ ܝܠܗ ܣܥܬܘܟܘܢ ܘܚܘܟܡܐ ܕܚܘܝܐ. ܘܟܕ ܫܘܪܐ ܠܗ ܚܫܟܐ ܒܦܠܚܐ ܒܟܠ ܕܚܝܠܗ، ܛܝܒܘܬܐ ܫܘܪܐ ܠܗ ܒܦܠܚܐ. ܕܐܟܝ ܕܐܡܝܪܗ ܫܠܝܚܐ: ܐܝܟܐ ܕܙܝܕ ܠܗ ܚܛܝܬܐ، ܬܡܐ ܙܝܕ ܠܗ ܒܘܫ ܪܒܐ ܫܦܩܬ. ܪ̈ܗܘܡܝܐ 5 ܓܪܓܐ ܕ20. ܗܕܟܐ ܦܝܫ ܠܗܘܢ ܡܟܝܟ̈ܐ ܚܕܟܡܐ ܒܗܪ̈ܐ ܒܗܘ ܝܘܡܐ ܕܥܪܘܒܬܐ. ܚܕܟܡܐ ܦܝܫ ܠܗܘܢ ܒܘܗܪܢܐ ܓܘ ܦܠܓܐ ܕܚܫܟܐ، ܘܚܕܟܡܐ ܒܘܗܪܢ ܠܗܘܢ ܘܒܚܪܬܐ ܫܡܥ ܠܗܘܢ ܘܦܝܫ ܠܗܘܢ ܙܒܛ ܠܫܘܠܛܢܐ ܕܚܫܟܐ. ܚܕܟܡܐ ܒܘܗܪܢ ܠܗܘܢ، ܐܝܢܐ ܦܝܫ ܠܗܘܢ ܡܘܟܣܐ ܒܚܫܟܐ، ܘܒܚܪܬܐ ܡܢܕܪܫ ܒܘܗܪܢ ܠܗܘܢ ܘܦܝܫ ܠܗܘܢ ܒܕܝܡܘܬܐ ܒܗܪܘܢܐ. ܐܢܝ ܕܒܘܗܪܢ ܠܗܘܢ ܘܦܝܫ ܠܗܘܢ ܡܘܟܣܐ ܒܚܫܟܐ ܘܒܚܪܬܐ ܡܢܕܪܫ ܒܘܗܪܢ ܠܗܘܢ، ܝܠܗ ܫܡܥܘܢ ܟܐܦܐ. ܐܗܐ ܪܒܐ ܡܪܐ ܩܝܪܬ ܝܗܘܐ. ܛܝܒܘܬܐ ܦܠܚ ܠܗ ܓܘܗ ܒܚܝܠܐ ܕܒܐܗܐ ܝܘܡܐ. ܗܘܐ ܠܗ ܒܪܚܫܐ ܒܬܪ ܡܫܝܚܐ ܐܦܢ ܕܕܒܝܩܘ ܗܘܐ. ܘܩܝܪܬܗ ܦܝܫܠܗ ܓܠܝܬܐ ܐܝܡܢ ܕܓܪܫ ܠܗ ܠܣܝܦܗ ܠܢܛܪܐ ܠܡܠܦܢ̈ܐ، ܘܡܚܐ ܠܗ ܠܪܝܓܐ ܕܓܘܪܐ ܕܟܗܢ̈ܐ، ܘܩܛܝܐ ܠܗ ܠܢܬܗ. ܐܝܢܐ ܡܪܢ ܡܘܢܟܣ ܠܗ ܘܐܡܝܪܗ ܐܠܗ: ܡܕܥܪ ܣܝܦܘܟ ܠܕܘܟܬܗ، ܣܒܒ ܕܟܠܗ ܐܢܝ ܕܫܩܠܝ ܣܝܦܐ، ܒܣܝܦܐ ܒܬ ܬܠܩܝ. ܐܝܢܐ ܥܡ ܟܠ ܕܐܗܐ، ܛܢܢܐ ܐܝܬ ܗܘܐ، ܘܓܢܒܪܘܬܐ ܘܚܝܠܐ ܐܝܬ ܗܘܐ، ܘܡܫܬܡܥܢܘܬܐ ܘܡܗܘܡܢܘܬܐ ܐܝܬ ܗܘܐ. ܘܥܡ ܟܠܗ ܐܢܐ، ܒܓܠܕܘܬܐ ܫܡܥܘܢ ܣܪܘ ܠܗ ܘܢܦܠ ܠܗ ܓܘ ܙܕܘܥܬܐ، ܘܣܪܘ ܠܗ ܠܡܪܢ ܬܠܬܐ ܓܗ̈ܐ. ܐܝܢܐ ܛܝܒܘܬܐ ܕܥܪܗ ܘܦܠܚ ܠܗ ܓܘܗ، ܦܫܡ ܠܗ ܘܒܟܐ ܠܗ ܒܡܪܝܪܘܬܐ ܘܒܬܝܒܘܬܐ ܡܒܘܗܪܢܗ، ܘܗܝܓܗ ܡܠܘܓܠܓ ܠܗ ܒܫܪܝܬܐ ܕܪܘܚܐ ܕܩܘܕܫܐ ܥܠܘܗ. ܘܐܢܝ ܕܦܠܚ ܠܗ ܒܝܗܝ ܫܦܩܬ ܘܒܚܪܬܐ ܫܡܥ ܠܗܘܢ، ܝܗܘܐ ܦܝܠܛܘܣ. ܫܦܩܬ ܦܠܚ ܠܗ ܓܘ ܦܝܠܛܘܣ، ܘܒܫܘܪܝܐ ܡܘܫܡܥ ܠܗ ܐܠܗ، ܘܐܝܬ ܗܘܐ ܒܪܩܠܐ ܡܪܥܘܫܐ ܝܗܘܐ ܕܠܐ ܢܦܠ ܗܘܐ ܓܘ ܚܛܝܬܐ. ܘܐܗܐ ܫܦܩܬ ܐܘܦ ܓܘ ܒܟܬܐ ܕܦܝܠܛܘܣ ܦܠܚ ܠܗ ܒܐܘܪܚܐ ܕܚܕ ܡܢ ܚܘܠܡܢ̈ܐ. ܘܗܕܟܐ ܡܫܘܕܪܗ ܠܒܪ ܙܘܓܗ ܟܕ ܒܐܡܪܐ: ܠܐ ܗܘܝ ܠܘܟ ܫܘܠܐ ܡܘ ܙܕܝܩܐ، ܣܒܒ ܪܒܐ ܩܘܒܠ ܠܝ ܚܫܐ ܒܚܠܡܝ ܒܘܬ ܕܝܗ. ܡܬܝ 27 ܓܪܓܐ ܕ19. ܘܡܢ ܢܝܫܢܩܐ ܕܦܘܠܚܢܐ ܕܫܦܩܬ ܓܘ ܦܝܠܛܘܣ، ܩܕ ܬܠܬܐ ܓܗ̈ܐ ܐܡܝܪܗ ܒܘܬ ܝܫܘܥ ܡܫܝܚܐ: ܐܢܐ ܡܢܕܝ ܗܓܬ ܠܐ ܝܘܢ ܡܫܟܘܚܐ ܥܠ ܕܐܗܐ ܐܢܫܐ. ܒܐܡܪܐ ܝܠܗ ܟܬܒܐ: ܘܩܪܐ ܠܗ ܦܝܠܛܘܣ ܠܓܘܪ̈ܢܐ ܕܟܗܢ̈ܐ ܘܠܪ̈ܫܢܐ ܘܠܛܝܦܐ ܘܐܡܝܪܗ ܐܠܝܗܝ: ܡܘܝܐ ܠܘܟܘܢ ܟܣܠܝ ܐܗܐ ܐܢܫܐ، ܐܝܟ ܕܡܕܥܘܪܐ ܝܠܗ ܛܝܦܐ. ܘܗܐ ܐܢܐ ܣܘܚܨܝ ܠܝ ܐܠܗ ܩܡ ܥܝܢܘܟܘܢ، ܘܗܓܬ ܡܢܕܝ ܠܐ ܡܘܫܟܚ ܠܝ ܒܐܗܐ ܐܢܫܐ ܡܢ ܕܐܢܝ ܕܒܠܝܡܐ ܝܬܘܢ. ܐܠܐ ܐܘܦ ܗܝܪܘܕܣ، ܣܒܒ ܫܘܕܪܝ ܐܠܘܟܘܢ ܠܟܣܠܗ، ܘܗܐ ܡܢܕܝ ܕܚܫܚ ܠܡܘܬܐ ܠܐ ܝܠܗ ܦܠܝܚܐ، ܒܣ ܒܬ ܬܠܡܢܗ ܘܫܪܢܗ. ܦܠܝܛ ܠܗ ܡܢܕܪܫ ܠܟܣ ܝܗܘܕܝ̈ܐ ܘܐܡܝܪܗ ܐܠܝܗܝ: ܐܢܐ ܐܘܦ ܚܕܐ ܗܓܬ ܠܐ ܝܘܢ ܡܫܟܘܚܐ ܒܝܗ. ܘܒܥܐ ܗܘܐ ܠܫܪܝܐ ܠܝܫܘܥ ܡܢ ܓܒܐ ܕܒܪܐܒܐ. ܘܦܝܠܛܘܣ ܝܗܒܠ ܠܗ ܣܗܕܘܬܐ ܒܘܬ ܝܫܘܥ ܕܝܠܗ ܙܕܝܩܐ. ܐܝܢܐ ܦܝܠܛܘܣ ܙܕܥ ܠܗ ܥܠ ܕܪܓܗ، ܘܠܐ ܡܬܘܡܡ ܠܗ ܠܦܘܠܚܢܐ ܕܫܦܩܬ. ܘܒܗܪܐ ܕܙܪܩ ܠܗ ܡܢܗ، ܦܝܫܠܗ ܡܟܘܣܝܐ ܘܦܝܫܠܗ ܙܒܛ ܠܫܘܠܛܢܐ ܕܚܫܟܐ، ܘܝܗܒܠ ܠܗ ܐܠܝܗܝ ܠܝܫܘܥ ܩܕ ܦܐܫ ܙܩܝܦܐ. ܘܩܐ ܡܫܬܩܬܐ ܕܐܢܝܬܗ، ܡܚܘܠܠ ܠܗ ܐܝܕܬ̈ܗ ܒܡܝ̈ܐ ܘܐܡܝܪܗ: ܚܠܨ ܝܘܢ ܡܢ ܕܡܐ ܕܐܗܐ ܙܕܝܩܐ. ܛܝܒܘܬܐ ܐܘܦ ܓܘ ܝܗܘܕܐ ܣܟܪܝܘܛܐ ܦܠܚ ܠܗ، ܣܒܒ ܪܥܫ ܠܗ ܕܚܛܐ ܠܗ، ܘܐܢܝܬܗ ܩܡ ܡܢܟܣܐ ܠܗ، ܘܒܥܐ ܠܗ ܕܡܕܪܣ ܚܕܟܡܐ ܡܢ ܚܠܛܗ. ܚܫ ܠܗ ܠܟܣ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܘܡܘܕܥܪܗ ܐܠܝܗܝ 30 ܙܘܙ̈ܐ ܕܣܐܡܐ. ܡܘܕܥ ܠܗ ܩܡܝܗܝ ܕܚܠܛ ܠܗ، ܘܐܡܝܪܗ: ܚܛܐ ܠܝ ܕܨܘܦܐ ܠܝ ܕܡܐ ܙܟܝܐ. ܘܪܦܐ ܠܗ ܠܙܘܙ̈ܐ ܕܣܐܡܐ ܓܘ ܗܝܟܠܐ ܘܫܘܢܐ ܠܗ. ܘܗܕܟܐ ܝܗܘܕܐ ܡܫܡܘܥܐ ܝܗܘܐ ܠܫܦܩܬ. ܐܝܢܐ ܝܗܘܕܐ ܢܝܬܗ ܠܐ ܩܡ ܡܢܟܣܐ ܠܗ ܡܢ ܫܘܪܝܐ، ܗܠ ܕܐܣܝܪ ܠܗܘܢ ܠܡܫܝܚܐ، ܘܠܘܒܠ ܠܗܘܢ ܘܨܘܦܐ ܠܗܘܢ ܐܠܗ ܠܦܝܠܛܘܣ ܚܟܡ. ܘܒܬܪ ܗܕܐ ܒܐܡܪܐ ܝܠܗ ܟܬܒܐ: ܗܝܓܗ ܝܗܘܕܐ ܣܦܝܢܐ، ܟܕ ܚܙܐ ܠܗ ܕܦܝܫܠܗ ܥܒܝܕܐ ܓܘܢܗܟܪ، ܗܘ ܦܫܡ ܠܗ. ܗܕܟܐ ܡܘܨܝܬ ܠܗ ܠܡܢܟܣܬܐ ܕܫܦܩܬ ܘܦܫܡ ܠܗ. ܐܝܢܐ ܣܛܢܐ، ܟܕ ܚܙܐ ܠܗ ܕܦܫܡܬܐ ܓܘܪܬܐ ܫܪܐ ܠܗ ܒܢܝܬ ܕܝܗܘܕܐ، ܚܙܝܐ ܠܗ ܦܪܣܬ ܘܫܘܚܠܦ ܠܗ ܠܦܫܡܬܐ ܠܐ ܣܒܪܐ، ܘܚܫ ܠܗ ܝܗܘܕܐ ܘܚܢܩ ܠܗ ܠܓܢܗ. ܘܒܗܪܐ ܕܦܝܫܠܗ ܒܘܗܪܢܐ ܒܫܦܩܬ، ܡܚܘܫܟܢܗ ܒܫܘܠܛܢܐ ܕܚܫܟܐ. ܒܫܠܡܐ ܪܒܢܐ. ܝܗܘܕܐ، ܐܠܗܐ ܒܪܢܫ ܒܢܫܟ. ܫܘܒܚܐ ܒܩܠܐ ܝܟܘܢ. ܕܓܘܪ ܝܕܪ ܝܚܒܝ. ܘܡܢ ܕܡܟ ܫܢܬܐ. ܐܘܐ ܒܚܘܒܐ ܨܒܐ. ܘܥܒܪ ܠܥܠܡܐ ܫܠܡܐ. ܘܥܘܠܝ ܨܠܘܝ. ܘܡܢ ܕܡܟ ܫܢܬܐ. ܕܢܘܐ ܒܚܝܘܝ. ܘܚܘܫܒܐ ܒܢܓܕܘܝ. ܫܩܠ ܩܢܝܐ ܘܩܒܚܘܝ. ܘܡܢ ܕܡܟ ܫܢܬܐ. ܐܙܠܚ ܘܥܒܕܐ ܦܟܡ ܚܝ ܘܚܕ ܡܠܝܠܐ ܚܝܘܝ ܘܡܢ ܕܡܚ ܫܢܬܐ. ܥܡܐ ܦܩܪܨܥܐ ܥܠ ܐܪܝܐ ܕܢܩܛܘܠ. ܘܚܝܐ ܘܫܬܝ ܘܡܢ ܕܡܚ ܫܢܬܐ. ܟܠܝܠܐ ܕܚܘܒܐ ܓܕܠ، ܠܡܪܥܬܐ ܓܣܡ. ܘܚܘܠܒܐ ܙܓܝܢܐ ܙܒܠܘܝ، ܘܡܢ ܕܡܚ ܫܢܬܐ. ܫܡܫܐ ܡܢ ܗܪ ܟܠ ܠܚܫܘܚܐ ܥܠܘܝ. ܘܬܪܥܐ ܒܦܛܦܐ ܘܡܢ ܕܡܚ ܫܢܬܐ. ܐܦܢ ܒܝܘܡܐ ܕܥܪܘܒܬܐ ܕܚܫܐ، ܦܝܫܠܗܘܢ ܚܙܝܐ ܣܪܘܬܐ، ܥܒܕܬܐ ܕܪܥܝܐ ܠܩܛܠܐ، ܙܒܘܢܘܬܐ، ܙܕܘܥܬܐ، ܥܪܩܬܐ. ܘܐܦܢ ܕܒܪܢܫܘܬܐ ܡܘܚܙܐ ܠܗ ܠܒܝܫܘܬܗ ܒܗܘ ܝܘܡܐ، ܐܝܢܐ ܐܝܬ ܗܘܐ ܓܢܬ̈ܐ ܒܘܗܪܢܐ، ܕܒܟܠ ܚܕܘܬܐ ܒܥܝܢ ܕܡܕܟܪܢ ܠܗܘܢ، ܘܒܛܠܒܐ ܝܘܢ ܡܢ ܪ̈ܘܚܬܐ ܩܕܝܫ̈ܐ ܨܠܘ̈ܬܐ ܘܒܘܪ̈ܟܬܐ. ܚܕ، ܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ. ܬܪܝ، ܡܪܝܡ ܒܟܬܐ ܕܩܠܝܘܦܐ. ܬܠܬܐ، ܝܘܚܢܢ ܒܪ ܙܒܕܝ. ܐܪܒܥܐ، ܡܪܝܡ ܡܓܕܠܝܬܐ. ܐܢܝ ܓܢܬ̈ܐ ܚܫܠܗܘܢ ܥܡ ܡܫܝܚܐ ܗܠ ܕܘܟܐ ܕܨܠܒܬܐ. ܗܘܐ ܠܗܘܢ ܥܡܗ ܗܠ ܕܡܘܨܠܐ ܠܗܘܢ ܡܢ ܙܩܝܦܐ، ܠܐ ܙܕܥ ܠܗܘܢ ܡܢ ܦܝܠܛܘܣ، ܘܠܐ ܡܢ ܗܝܪܘܕܣ، ܘܠܐ ܡܢ ܚܢܢ ܘܩܝܦܐ، ܘܠܐ ܡܢ ܣܪ̈ܒܙܐ، ܘܠܐ ܡܢ ܛܝܦܐ ܕܡܩܘܘܚܐ ܝܗܘܐ: ܨܠܘܒ ܠܗ، ܨܠܘܒ ܠܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܐܝܢܐ ܟܠܝܐ ܝܗܘܐ ܠܟܣ ܙܩܝܦܐ ܕܝܫܘܥ ܝܡܗ، ܘܚܬܐ ܕܝܡܗ، ܡܪܝܡ ܗܝ ܕܩܠܝܘܦܐ، ܘܡܪܝܡ ܡܓܕܠܝܬܐ. ܐܢܝ ܒܟܬܬ̈ܐ ܟܠܐ ܠܗܘܢ ܥܡܗ. ܠܐ ܬܘܚܡܢ ܠܗܘܢ ܒܟܠ ܡܢܕܝ ܕܩܘܡ ܗܘܐ ܥܡܗ. ܟܠܐ ܠܗܘܢ ܥܡܗ ܓܘ ܓܘܢܓܪ̈ܐ ܘܥܝܩܘܬܐ ܘܨܠܘܬܐ. ܠܐ ܐܚܟܝ ܒܥܕܢܬ̈ܐ ܕܟܐ ܥܒܕ ܗܘܐ ܢܝܫܢܩ̈ܐ ܟܠܐ ܠܗܘܢ ܥܡܗ، ܐܝܢܐ ܓܘ ܕܗܝ ܥܕܢܐ ܕܓܘܗ ܚܫܒܝ ܗܘܘ ܪ̈ܗܘܡܝܐ ܘܝܗܘܕܝ̈ܐ ܕܓܠܒ ܠܗܘܢ، ܘܠܐ ܡܨܐ ܝܫܘܥ ܠܦܪܘܩܐ ܓܢܗ، ܘܟܢܘܫܬܐ ܕܝܗܘܕܝ̈ܐ ܚܫܒ ܠܗܘܢ ܕܒܚܘܬܡܐ ܡܨܝ ܠܗܘܢ ܕܦܪܩܝ ܡܢܗ. ܗܕܟܐ ܐܢܝ ܒܟܬܬ̈ܐ ܟܠܐ ܠܗܘܢ ܥܡܗ ܡܢ ܟܠ ܠܒܐ ܘܒܟܠ ܚܘܒܐ، ܘܥܡܗ ܝܘܚܢܢ ܚܒܝܒܐ، ܒܗܝ ܥܕܢܐ ܕܛܝܦܐ ܡܣܚܘܪܐ ܝܗܘܐ ܒܝܗ. ܡܝܩܘܪܐ ܝܘܢ ܠܐܢܝ ܕܦܝܫܠܗ ܐܡܝܪܬܐ ܒܘܬ ܕܝܗܝ ܓܘ ܐܘܢܓܠܝܘܢ، ܘܒܐܬܝܐ ܝܗܘܐ ܒܬܪܗ ܒܘܫܝܐ ܕܛܝܦܐ ܘܒܟܬܬ̈ܐ ܕܒܥܒܕܐ ܝܗܘܘ ܬܥܙܝ ܘܒܠܝܝܐ ܥܠܗ. ܠܘܩܐ 23 ܓܪܓܐ ܕ27. ܘܡܢܕܪܫ ܟܠܝܐ ܝܗܘܘ ܡܢ ܪܚܩܐ ܟܠܗ ܝܕܥܢ̈ܗ ܘܒܟܬܬ̈ܐ ܕܝܗܘܘ ܐܬܝܐ ܥܡܗ ܡܢ ܓܠܝܠܐ. ܠܘܩܐ 23 ܓܪܓܐ ܕ49. ܘܡܬܝ ܐܘܢܓܠܣܛܐ ܒܐܡܪܐ ܝܠܗ ܒܘܬ ܕܐܢܝ ܒܟܬܬ̈ܐ، ܕܚܕܐ ܡܢܝܗܝ ܡܪܝܡ ܡܓܕܠܝܬܐ ܝܗܘܐ، ܘܡܪܝܡ ܝܡܐ ܕܝܥܩܘܒ ܘܕܝܘܣܐ، ܘܝܡܐ ܕܒܢܘܢ̈ܐ ܕܙܒܕܝ. ܡܬܝ 27 ܓܪܓܐ ܕ55 ܠ56. ܡܝܩܘܪܐ ܝܘܢ ܠܟܠܗ ܐܢܝ ܒܟܬܬ̈ܐ ܕܡܘܚܙܐ ܠܗܘܢ ܚܘܒܐ ܘܡܗܘܡܢܘܬܐ ܓܘ ܟܠ ܦܣܘܥܬܐ ܕܫܩܝܠܐ ܠܗܘܢ ܥܡ ܡܫܝܚܐ. ܡܝܩܘܪܐ ܝܘܢ ܠܐܢܝ ܒܟܬܬ̈ܐ ܕܫܩܠ ܠܗܘܢ ܒܣܡܐ ܘܚܫ ܠܗܘܢ ܠܩܒܪܐ، ܟܕ ܐܢܝ ܒܝܕܥܝܐ ܕܦܝܫܐ ܝܗܘܐ ܕܝܢܐ ܒܓܘܪ̈ܢܐ ܕܟܗܢ̈ܐ ܘܚܘܪ̈ܕܩܢܐ ܘܒܣܦܪ̈ܐ ܘܦܪ̈ܝܫܐ، ܘܦܝܫܐ ܕܝܢܐ ܐܘܦ ܒܫܘܠܛܢܐ ܕܐܬܪܐ. ܫܡܥܘܢ ܙܕܥ ܠܗ ܘܩܡ ܣܪܒ ܠܗ ܟܣ ܚܕܡܬܐ. ܚܘܒܐ ܕܐܢܝ ܒܟܬܬ̈ܐ ܥܡܘܩܐ ܝܗܘܐ، ܠܐ ܙܕܥ ܠܗܘܢ. ܗܕܟܐ ܐܢܝ ܒܟܬܬ̈ܐ ܗܘܐ ܠܗܘܢ ܡܗܘܡܢ̈ܐ ܩܐ ܡܫܝܚܐ، ܒܗܝ ܥܕܢܐ ܕܬܠܡܝ̈ܕܗ ܩܡ ܫܒܩܝ ܠܗ. ܡܝܩܘܪܐ ܝܘܢ ܠܝܘܣܦ ܕܪܘܡܬܐ، ܗܘ ܕܓܘ ܕܗܝ ܥܕܢܐ ܡܙܕܥܢܬܐ ܩܘܫܕܪܗ، ܥܒܪܗ ܠܟܣ ܦܝܠܛܘܣ ܘܛܠܒ ܠܗ ܦܓܪܐ ܕܝܫܘܥ. ܘܩܡ ܫܩܠ ܠܗ، ܘܟܘܪܟ ܠܗ ܒܩܛܥܐ ܕܟܬܢ ܕܟܝܐ، ܘܡܘܬܒ ܠܗ ܓܘ ܒܝܬ ܩܒܘܪܐ ܚܕܬܐ ܕܓܢܗ، ܕܢܩܝܪܬܐ ܒܩܝܐ، ܘܡܘܚܕܪܗ ܠܟܐܦܐ ܓܘܪܐ ܥܠ ܬܪܥܐ ܕܒܝܬ ܩܒܘܪܐ. ܟܡܐ ܪܒܐ ܚܫ ܠܗܘܢ ܒܬܪ ܡܫܝܚܐ ܒܥܕܢܐ ܕܫܘܒܚܐ، ܐܝܢܐ ܓܘ ܓܘܢܓܪ̈ܐ ܪܒܐ ܡܢܝܗܝ ܠܐ ܦܝܫ ܠܗܘܢ ܚܙܝܐ. ܐܝܟ ܕܐܢ ܒܪܚܫܐ ܝܗܘܘ ܒܬܪ ܫܘܒܚܐ ܘܠܐ ܒܬܪ ܦܪܨܘܦܐ. ܐܝܢܐ ܝܘܣܦ ܕܪܘܡܬܐ ܚܫ ܠܗ ܟܣ ܦܝܠܛܘܣ ܪܗܘܡܝܐ ܠܛܠܒܐ ܡܢܗ ܦܓܪܐ ܕܒܪܢܫܐ ܕܦܝܠܛܘܣ ܩܡ ܕܐܢ ܠܗ ܘܣܘܦܝ ܠܗ ܠܡܘܬܐ. ܘܝܗܘܕܝ̈ܐ ܨܠܘ ܠܗܘܢ ܠܒܕܪ ܡܢ ܐܘܪܕܘܝ، ܕܠܐ ܡܟܦܠܢ ܗܘܐ ܠܐܘܪܕܘܝ. ܘܓܘܪ̈ܢܐ ܕܟܗܢ̈ܐ ܒܛܥܝܐ ܗܘܘ ܒܬܪ ܬܒܥܢ̈ܐ ܕܡܪܢ ܩܕ ܬܠܩܝ ܗܘܘ ܠܗܘܢ. ܒܘܬ ܕܐܗܐ ܬܠܡܝ̈ܕܐ ܥܪܩ ܠܗܘܢ ܘܛܘܫܝ ܠܗܘܢ ܓܢܬܝܗܝ. ܐܝܢܐ ܝܘܣܦ ܠܐ ܥܪܩ ܠܗ ܘܠܐ ܛܘܫܝ ܠܗ ܓܢܗ. ܟܬܒܐ ܩܕܝܫܐ ܒܐܡܪܐ ܝܠܗ ܒܘܬ ܝܘܣܦ ܕܐܪܡܬܝܐ: ܘܗܟܐ ܐܢܫܐ ܕܫܡܗ ܝܘܣܦ ܪܐܝܟܪ، ܡܢ ܪܡܬܐ ܡܕܝܢܬܐ ܕܝܗܘܕ، ܐܢܫܐ ܛܒܐ ܘܙܕܝܩܐ. ܐܗܐ ܠܐ ܝܗܘܐ ܛܒܝܥܐ ܠܪܙܝܗܝ ܘܠܦܘܠܚܢܝܗܝ، ܕܒܣܦܪܐ ܝܗܘܐ ܠܡܠܟܘܬܐ ܕܐܠܗܐ. ܠܘܩܐ 23، ܓܪܓܐ ܕ50، 51. ܘܡܬܝ ܐܘܢܓܠܣܛܐ ܒܐܡܪܐ ܝܠܗ: ܐܝܢܐ ܟܕ ܗܘܐ ܠܗ ܪܡܫܐ، ܐܬܐ ܠܗ ܚܕ ܐܢܫܐ ܕܘܠܬܡܢܕ ܡܢ ܪܡܬܐ ܫܡܗ ܝܘܣܦ، ܕܐܘܦ ܗܘ ܦܝܫܐ ܝܗܘܐ ܬܘܠܡܕܐ ܠܝܫܘܥ. ܡܬܝ 27، ܓܪܓܐ ܕ57. ܠܐܟܐ ܦܝܫ ܠܗܘܢ ܓܠܝܐ ܬܠܡܝ̈ܕܐ ܫܪܝܪ̈ܐ ܕܝܫܘܥ، ܐܢܝ ܕܓܘ ܠܒܝܗܝ ܐܝܬ ܗܘܐ ܚܘܒܐ ܘܚܝܠܐ ܘܓܢܒܪܘܬܐ. ܘܐܝ ܒܘܫ ܡܥܓܒܢܬܐ، ܕܐܪܒܥܢܬܝܗܝ ܐܘܢܓܠܝܘܢ̈ܐ ܠܐ ܕܟܝܪܗܘܢ ܠܫܡܐ ܕܝܘܣܦ ܡܢ ܩܕܡ ܗܕܐ. ܐܝܢܐ ܦܝܫ ܠܗ ܓܠܝܐ ܒܥܕܢܐ ܕܠܚܝܡܬܐ ܝܗܘܐ ܠܥܒܕܐ ܫܘܠܐ ܛܒܐ، ܕܐܘܦ ܚܕ ܠܐ ܣܒܪܗ ܠܥܒܕܗ. ܡܝܩܘܪܐ ܝܘܢ ܠܢܝܩܕܝܡܘܣ ܦܪܝܫܝܐ، ܘܗܕܡܐ ܕܟܢܘܫܝܐ ܥܠܝܐ ܕܣܢܗܕܪܝܢ، ܘܐܗܐ ܐܬܐ ܠܗ ܘܫܘܬܦ ܠܗ ܥܡ ܝܘܣܦ ܕܐܪܡܬܝܐ ܒܚܢܛܬܐ ܕܦܓܪܐ ܕܡܫܝܚܐ. ܒܐܡܪܐ ܝܠܗ ܝܘܚܢܢ ܐܘܢܓܠܣܛܐ: ܘܐܬܐ ܠܗ ܐܘܦ ܢܝܩܕܝܡܘܣ، ܗܘ ܕܐܬܝܐ ܗܘܐ ܒܩܕܡܝܬܐ ܠܟܣ ܝܫܘܥ ܒܠܝܠܐ، ܘܡܘܝܐ ܠܗ ܥܡܗ ܡܙܓܬܐ ܕܡܘܪܐ ܘܕܥܠܘܝ ܐܝܟ 100 ܠܝܛܪ̈ܐ. ܘܫܩܠ ܠܗܘܢ ܠܦܓܪܐ ܕܝܫܘܥ ܘܩܡ ܟܪܟܝ ܠܗ ܒܟܬܢ̈ܐ ܘܒܣܡ̈ܐ. ܝܘܚܢܢ 19، ܓܪܓܐ 39 ܠ42. ܓܘ ܕܐܗܐ ܥܒܕܐ، ܢܝܩܕܝܡܘܣ ܡܘܬܒ ܠܗ ܓܢܗ ܓܘ ܚܕܐ ܐܚܘܠ ܩܝܘܢܕܝܢܘܣܝܬܐ. ܣܒܒ ܗܕܡܐ ܝܗܘܐ ܕܟܢܘܫܝܐ ܕܣܢܗܕܪܝܢ، ܐܢܝ ܕܕܝܢ ܠܗܘܢ ܠܡܫܝܚܐ. ܘܗܘ ܠܐ ܝܗܘܐ ܪܙܝ ܒܕܝܢܬܝܗܝ. ܒܫܪܝܪܘܬܐ، ܐܢܝ ܓܢܬ̈ܐ ܦܝܫ ܠܗܘܢ ܒܘܗܪܢܐ ܒܗܘ ܝܘܡܐ. ܐܢ ܐܬܐ ܡܫܝܚܐ ܐܕܝܘܡ ܘܡܩܝܡ ܡܢ ܓܘܢ ܡܝ̈ܬܐ، ܒܬ ܚܙܚ ܕܟܠܗ ܒܪܢܫܘܬܐ ܒܬ ܡܩܘܚܝ ܘܒܬ ܐܡܪܝ: ܐܚܢܢ ܬܠܡܝ̈ܕܐ ܕܡܫܝܚܐ ܝܘܚ. ܐܝܢܐ ܟܕ ܬܠܝܐ ܥܠ ܙܩܝܦܐ ܐܝܟ ܚܕ ܚܛܝܐ ܘܒܡܝܬܐ، ܘܐܬܐ ܚܕ ܡܢ ܓܘܪ̈ܢܐ ܘܐܡܪ: ܐܢܐ ܬܠܡܝܕܗ ܝܘܢ، ܘܫܩܠ ܠܦܓܪܗ ܘܚܕܪܝ ܠܗ ܒܟܘܪܟܐ، ܠܐܟܐ ܝܠܗ ܡܗܘܡܢܘܬܐ ܘܓܢܒܪܘܬܐ ܘܚܘܒܐ. ܗܕܟܐ ܥܒܕ ܠܗܘܢ ܝܘܣܦ ܕܐܪܡܬܝܐ ܘܢܝܩܕܝܡܘܣ ܘܒܟܬܬ̈ܐ. ܡܝܩܘܪܐ ܝܘܢ ܠܫܡܥܘܢ ܩܘܪܝܢܝܐ، ܗܘ ܕܐܝܡܢ ܕܡܫܝܚܐ ܢܦܠ ܠܗ ܡܩܕܡ ܝܘܩܪܐ ܕܨܠܝܒܐ ܒܝܘܡܐ ܕܥܪܘܒܬܐ، ܐܬܐ ܠܗ ܫܡܥܘܢ ܩܘܪܝܢܝܐ ܘܫܩܠ ܠܗ ܠܨܠܝܒܐ ܡܢܗ، ܡܫܘܬܦ ܠܗ ܥܡ ܡܫܝܚܐ ܓܘ ܛܥܢܬܐ ܘܫܩܠܬܐ ܕܨܠܝܒܐ. ܐܡܝܪܗ ܡܫܝܚܐ: ܬܝܡܘܢ ܟܣܠܝ ܟܠܘܟܘܢ ܟܝܚ̈ܐ ܘܐܢܐ ܒܬ ܡܢܝܚܢܘܟܘܢ. ܐܝܡܢ ܕܝܗܘܐ ܡܫܝܚܐ ܓܘ ܟܟܚܐ ܕܦܓܪܐ، ܫܒܝܩ ܠܗ ܠܐܗܐ ܩܕܝܫܐ ܕܐܬܐ ܘܡܢܝܚ ܠܗ، ܘܥܒܪ ܓܘ ܫܘܬܦܘܬܐ ܕܓܘܢܓܪ̈ܐ. ܠܐܟܐ ܩܢܝܝ ܒܫܬܩܐ ܝܠܗ، ܘܠܐ ܝܠܗ ܡܨܝܐ ܕܗܡܙܡܐ ܒܘܫ ܙܘܕܐ. ܡܝܩܘܪܐ ܝܘܢ ܠܪܒ ܐܡܐ، ܐܗܐ ܓܒܪܐ ܕܝܗܘܐ ܚܕ ܙܪܒܙ ܘܐܝܬ ܗܘܐ ܠܗ ܚܕ ܫܘܦܐ ܪܘܫܡܝܐ ܓܘ ܐܬܪܐ. ܦܝܫܐ ܝܗܘܐ ܦܩܝܕܐ ܠܢܛܪܐ ܠܝܫܘܥ. ܐܗܐ ܪܒ ܐܡܐ ܝܗܒܠܗ ܣܗܕܘܬܐ ܒܘܬ ܡܫܝܚܐ ܩܡ ܟܠܝܗܝ، ܘܫܘܒܚ ܠܗ ܠܐܠܗܐ ܘܐܡܝܪܗ: ܒܕܘܙܘܬܐ ܐܗܐ ܐܢܫܐ ܙܕܝܩܐ ܝܗܘܐ. ܘܡܢܕܪܫ ܒܐܡܪܐ ܝܠܗ: ܫܪܝܪܐܝܬ ܐܗܐ ܒܪܘܢܐ ܕܐܠܗܐ ܝܗܘܐ. ܡܝܩܘܪܐ ܝܘܢ ܠܓܠܠܝ ܕܡܢ ܝܡܝܢܐ. ܡܠܝܢܬܐ ܝܠܗ ܕܐܡܝܪܗ ܐܠܗ ܡܪܢ: ܬܪܘܨܐ ܒܐܡܪܢ ܐܠܘܟ، ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܐܗܐ ܓܠܠܝ ܟܐ ܡܣܚܪ ܗܘܐ ܒܡܪܢ ܥܡ ܚܒܪ̈ܐ، ܕܐܟܝ ܕܡܕܟܘܪܐ ܝܢܐ ܡܬܝ ܘܡܪܩܘܣ ܐܘܢܓܠܣܛ̈ܐ. ܐܝܢܐ ܫܦܩܬ ܫܘܚܠܦ ܠܗ ܠܒܐ ܕܗܘ ܕܡܢ ܝܡܝܢܐ، ܘܗܘ ܬܠܝܐ ܥܠ ܙܩܝܦܐ. ܘܐܝܡܢ ܕܚܙܐ ܠܗ ܕܚܒܪܗ ܒܓܕܦܐ ܝܠܗ ܥܠ ܡܫܝܚܐ، ܢܓܘܠܗ ܒܝܗ ܘܐܡܝܪܗ ܐܠܗ: ܐܘܦ ܡܢ ܐܠܗܐ ܠܐ ܝܘܬ ܒܙܕܥܝܐ، ܕܐܘܦ ܐܢܬ ܒܐܗܐ ܕܝܘܢ ܝܘܬ؟ ܘܐܚܢܢ ܒܗܩܘܬܐ، ܣܒܒ ܐܝܟ ܕܚܫܚܝ ܥܡܠܢ ܩܒܘܠܐ ܝܘܚ. ܐܝܢܐ ܐܗܐ ܡܢܕܝ ܚܪܒܐ ܠܐ ܝܠܗ ܥܒܝܕܐ. ܗܕܟܐ ܡܘܕܝ ܠܗ ܒܡܫܝܚܐ ܕܝܠܗ ܡܪܝܐ ܘܡܠܟܐ ܘܦܪܘܩܐ، ܘܐܡܝܪܗ ܐܠܗ: ܕܟܘܪܝ ܐܝܡܢ ܕܐܬܝܬ ܒܡܠܟܘܬܘܟ. ܗܕܟܐ ܗܘܡܢܗ ܘܩܘܒܠ ܠܗ ܦܘܪܩܢܐ، ܘܡܝܬ ܠܗ ܥܡ ܡܫܝܚܐ، ܘܡܘܬܗ ܦܝܫܠܗ ܡܚܘܫܒܢܬܐ ܐܠܗ ܡܥܡܘܕܝܬܐ. ܡܝܩܘܪܐ ܝܘܢ ܓܘ ܕܐܗܐ ܝܘܡܐ ܕܒܝܗ ܩܡ ܣܪܘ ܠܗ ܬܠܡܝܕܐ ܘܡܘܕܝ ܠܗ ܓܢܒܐ. ܡܝܩܘܪܐ ܝܘܢ ܣܒܒ ܡܘܨܝܬ ܠܗ ܠܫܦܩܬ ܘܗܘܡܢܗ ܐܦܢ ܕܚܙܐ ܠܗ ܠܡܫܝܚܐ ܬܠܝܐ ܥܠ ܨܠܝܒܐ. ܥܕܬܐ ܟܐ ܡܝܩܪܐ ܠܐܗܐ ܓܠܠܝ ܛܘܒܢܐ ܓܘ ܝܘܡܐ ܬܪܝܢܐ ܕܥܐܕܐ ܕܩܝܡܬܐ، ܕܦܝܫܐ ܝܠܗ ܝܕܝܥܐ ܬܪܘܫܒܐ ܕܓܝܣܐ. ܘܓܘܗ ܟܐ ܡܩܪܘܒܐ ܛܟܣܐ ܕܓܝܣܐ ܡܢ ܩܕܡ ܥܕܢܐ ܕܡܩܪܒܬܐ ܕܦܓܪܐ ܘܕܡܐ ܩܕܝܫܐ ܕܡܪܢ. ܝܠܗ ܚܕ ܡܢ ܓܢܬ̈ܐ ܒܘܗܪܢܐ ܒܐܗܐ ܝܘܡܐ، ܘܒܘܗܪܢܐ ܓܘ ܦܪܕܝܣܐ. ܐܦܢ ܕܦܝܫܐ ܝܠܗ ܩܪܝܐ ܓܢܒܐ، ܓܢܒܐ ܝܠܗ ܣܒܒ ܡܨܝ ܠܗ ܠܓܢܒܐ ܠܦܪܕܝܣܐ ܓܘ ܪܦܦܐ ܐܚܪܝܐ ܡܢ ܚܝܘܬܗ. ܡܝܩܘܪܐ ܝܘܢ ܠܟܝܢܝܘܬܐ. ܡܝܩܘܪܐ ܝܘܢ ܠܟܝܢܝܘܬܐ، ܠܫܡܫܐ ܗܝ ܕܚܘܫܟܢܐ، ܩܕ ܠܐ ܚܙܝ ܗܘܘ ܟܘܟܒ̈ܐ ܘܛܝܪ̈ܐ ܫܘܠܚܝܘܬܐ ܕܡܪܝܗܝ. ܡܝܩܘܪܐ ܝܘܢ ܠܐܪܥܐ ܕܥܫܠܗ ܘܩܒܪ̈ܘܬܐ ܕܦܬܚ ܠܗܘܢ، ܘܠܣܬܪܐ ܕܗܝܟܠܐ ܕܟܘܢܟܪܗ. ܟܝܢܝܘܬܐ ܡܘܚܙܐ ܠܗ ܠܐ ܪܙܝܘܬܗ ܥܠ ܙܠܘܡܝܐ ܕܒܝܫ̈ܐ، ܘܡܝܘܩܪܗܘܢ ܠܡܫܝܚܐ ܒܐܘܪܚܐ ܕܚܫܚܬܐ ܝܗܘܐ ܐܠܝܗܝ. ܘܕܠܐ ܫܟ، ܒܥܠܬܐ ܕܐܢܐ ܩܘܡܝܬ̈ܐ ܗܘܡܢܗ ܪܒ ܐܡܐ ܕܐܟܝ ܕܐܘܦ ܓܠܠܝ ܕܡܢ ܝܡܝܢܐ. ܒܝܘܡܐ ܕܥܪܘܒܬܐ ܕܚܫܐ، ܬܘܡܡ ܠܗ ܗܡܙܡܬܐ ܕܡܪܢ ܥܠ ܟܝܢܝܘܬܐ ܕܐܡܝܪܐ ܝܗܘܐ: ܐܢ ܐܢܝ ܫܬܩܝ، ܟܐܦ̈ܐ ܒܬ ܡܩܘܚܝ. ܟܠܗ ܐܢܝ ܒܗܪܐ ܝܗܘܘ ܒܝܘܡܐ ܕܥܪܘܒܬܐ ܕܚܫܐ. ܐܝܢܐ ܒܗܪܐ ܪܒܐ ܘܫܪܝܪܐ ܝܠܗ ܒܗܪܐ ܕܝܫܘܥ ܡܫܝܚܐ ܘܦܘܪܩܢܗ.